အားလုံးပဲမင်္ဂလာပါရှင် Opera Drama Channel ကနေပြန်လည်ကြိုဆိုလိုက်ပါတယ်ဒီနေ့မှာတော့ဆရာဆွေမင်းတနုပြုရေးသားထားတဲ့ဥယျမှုနဲ့ပန်းပုံပြင်းဆိုတဲ့ဇာတ်လမ်းလေးကိုတင်ဆက်ပေးသွားမှာဖြစ်ပါတယ်ရွှေတဆင်ချောင်းမရေတွေကတူးမြောင်းအသွေးသွေးတို့မှတဆင်ကျုံနှိုင်းကလေသမားရာသမားတို့ရဲ့စိုက်ခင်းများစီကိုတိုက်ရိုက်ရောက်ရှိကုန်ကြခြင်းပြီးဒါကြောင့်လဲတသီးစားမှနှစ်သီးစားနှစ်သီးစားမှသုံးသီးစားစိုက်ပျိုးနိုင်ပြီးဝင်ဝဲရွှင်သောဘဝကိုရောက်ရှိကြခြင်းပြီးတိုးတက်သောခေတ်တစ်ခုရဲ့ပြရော့တစ်ခုပဲထို့ကမြမလူမျိုးတို့ရဲ့မွေးရာပါလူကျန်တန်းကျင်တဲ့တတိစိတ်ကလေးများကပွင့်အားလာပါတယ်။ဟုတ်ပါတယ်။တချိန်ကအခေခါမှာတော့ကျွန်တော်တို့ကြုံတိုင်းမှာဒီလိုကြီးကျယ်စီကားလာတဲ့အလှပွဲကြီးတစ်ခုပြုလုပ်နိုင်လိမ့်မယ်လို့ဘသူမှစိတ်ပင်မကူးခဲ့ဘူးပါဘူး။မိကိုတိတ်ဆိုတာချက်စားစရာကိုမရှိလို့ထင်နေ။မရှိလို့မလူမလူလို့မရှိ။နောင်တန်ရာအကျိုးကိုမျှော်ကိုးကြတဲ့ဗုဒ္ဓဘာသာများပင်ယခုအခါမှာကျွန်တော်တို့ရွာကစူပေါင်းရဟန်းကန်ရှင်ပြူပွဲကြီးကိုချိတ်ချိတ်တဲတဲကျင်းပနိုင်ခဲ့ကြပါရယ်ကျွန်ုပ်တို့ရွာလုံးကျွစူပေါင်းရဟန်းကန်ရှင်ပြူပွဲကြီးကစကြပြီကြည်ပါလော့မိတ်ဆွေရှုပါလော့ရှင်လောင်းလဲလာတဲ့လူတန်းကြီးကရှေးလျားလာပါပြီရှေးဆုံးမှာတပိတ်နယ်ရက်ကိုပိုက်ပြီးပြုံးပြုံးကြီးဥဆောင်လာသူကတကြီးပါစီမဟုတ်ပါလားပါစီတို့များပြုံးနေလိုက်တာတကြီးနောက်မှာကမောင်ရင်လောင်းဥပဇင်လောင်းတို့ရဲ့မိဘများပဲတားကိုရင်လောင်းကိုကြည်ကသွားလေသူတို့ကိုတတိယမျက်ရည်ဝဲနေသူများကိုလည်းတွေ့နိုင်ပါရယ်တားလေးကိုကိုရင်ဝတ်နဲ့မြင်ကျင်လွန်လာတဲ့ရွှေခင်ရဲ့ထားချီလှဲ့ပါအောင်လားညာစင်းရဲ့ညာစင်းရဲ့ကိုဖုံးကျဲမညာရပါအောင်ကွယ်အခုမင်းသားလေးမောင်ရင်လောင်းဖြစ်နေပြီကွယ်ကြည့်လဲပါအောင်ကိုရင်လေးတကားကြီးကိုရင်လေးတကားကြီးအမလီညာစင်းရဲ့ဟဲ့လူကိုဖုံးကျဲမိုးပြီးတော့ဘာလို့ရှောက်အော်နေရလဲပွဲပြောင်တော့မလုံးနဲ့တော့ထိတ်တုံးစာမိသွားမယ်မှတ်အော်မောင်ရင်လောင်းတွေကိုကြည့်ပြီးတော့ညာကနားထောင်ရတဲ့ညာစင်းဇလန်းကိုဆွဲသွားလို့ပါကွာပြီးတော့ငါနမယားလေးဖုံးကျဲဆိုတော့ဖီဝင်လာလို့ပါကွာတော်စမ်းပါဗျာကျုပ်တော့ကန်နိုင်မလွှဲဦးတော့တော့ပါမယ်တကြီးအောင်ဆွဲအဲမားလို့လက်ဆွဲအာနုလာမှုရဲ့ရွာရှိချိုးတဲ့သူများတဲမှာဥပစင်ခံရှင်ပြုလို့သူများကိုစည်ရင်ပေးစေတယ်ထိုသူများကိုအလှရှင်များကကိုနိုင်တလောက်တောင်းဝယူစေတာမို့ဝေချင်လျက်မဝေရသူမရှိစေရန်လေကျွန်တို့တို့စီစဉ်ထားပါတယ်ကောင်းမြတ်သောစီစဉ်မယ်ကျွန်တို့ကတော့ငယ်စဉ်ကတည်းကကိုရင်မဝေရရှာတဲ့ရွာရှိပိုင်းမှာဟိမင်းစာကိုအဲ့ဒီမှာတားဖြစ်ပစင်းတကာခံယူတယ်တိမ်စင်းကြရင်မြများလှူကြပါစေဗျာကျွန်တော်ဖြစ်စေချင်တာကတပည့်ဘိုက်ကလေးကိုရဟန်းပောင်ကိုတွေ့သွင်းချီးမြှင့်လှူခြင်းဖြစ်တယ်ဒါပေမဲ့ဘိုက်ကလေးရဲ့ခိုင်လုံလာတဲ့ညင်းချက်များကြောင့်ကျွန်တော်လက်လျှော့ခဲ့ရတယ်စစ်တုစဉ်းစားကြည့်လေဘာလို့လဲဒီလိုအလှပွဲဆိုတာကြုံနောက်ကြုံခဲ့ဗျဒီလိုပွဲမျိုးမှာကျွန်တော်တို့လိုလူပြိုသူတွေအတွက်မဟာခွင့်ရေးပဲမလုပ်ပါနဲ့ဗျာဒီအလှပွဲမှာလေတယောက်ယောက်နဲ့တော့စွန်သွားအောင်ကျွန်တော်ကြိုးစားမလို့အားခဲထားတာဗျမတိမြင်ကဘိုက်ကလေးကိုမကျေနပ်တော့လဲသူ့မောင်မနိုင်ရတော့ကျွန်ုပ်ဘက်ကိုမျှအောင်လှဲ့တယ်။ဟဲမင်းစာလို့ဖဲသမားကိုမျှတော့ဟာမကောင်းတဲ့သူကိုကောင်းအောင်လုပ်ပေးတာပုံမုံမြတ်တယ်ဟာတို့အတွက်ကြောင့်လဲကျွန်ုပ်မှာတပိတ်တလုံးကိုပိုက်ပြီးတကြီးနောက်မှာပြုံးပြုံးကြီးလိုက်ပါခဲ့ပါတယ်။ဥတပိခမည်းကရှင်လောင်းလဲတဲ့အထည်လိုက်နေတော့နောက်ကကာလာသားအုပ်ကိုဘသူထိမ့်မလဲသွားတပိတ်ကိုကျုပ်ပြီးခမည်းနောက်ကလိုက်ခဲ့။အာတကြီးကလဲဘိုက်ကလေးတို့စောတံမောင်တို့ရှိပါတယ်ဗျ။ဒီကောင်နေဆိုရင်ပိုလို့စိတ်မချရသေးတယ်။အခုလေးတင်ထွေးခင်ကိုရီးတက်တက်လုံနေလို့ကြုံမှန်းခဲ့ရသေးတယ်။တော့ကြည့်လိုက်အောင်။တကြီးကိုမလွန်ဆန်လို့သာထွက်ခဲ့ရတယ်။ရှင်နေမှာတော့ခန့်အောင်အောင်ဘင်းနဲ့လူပုံးလေးမှာအလူရှန်ဂိုက်ကိုအကြယူထားပြီးမှအယူထိန်ဘဝကိုရောက်ရတဲ့အဖြစ်ဥတ္တပေဥတ္တပေလှရပါလားဘာတော့ကဆော့ဆော့ကဘိုက်ကလေးစမကိုလှတယ်လို့ရီးတက်တက်ပြောတော့တယ်အဲ့ဒါတပည့်မကောင်စိတ်ရကောင်းကျွန်ုပ်ကလှရကိုဖြစ်သိမ်းရတယ်โอ้เข้าไปแห่ล่ะอีกาดิเนี่ยตึกละနေတာ哦ဒါကြောင့်သူပြောဒါကိုပြောတာမဟုတ်ဘူးရှင်ล่ะเลยဆိုล่ะเลยပေါ့ဘာလို့လက်ကိုဆွဲပြီးပြောရတာလဲဟွန်းလူကြားထဲမှာမို့เนาะနုံမို့ဆိုရင်ပါအချိုးပဲစုံးมาထားပါဥတ်တပေးထားပဲအေးအေးပါကွာငါစုံးมาထားလိုက်ပါမယ်တာမန်ချိန်မျိုးမှာတော့ကျွန်တော်ဘိုက်ကလေးကိုစုစုံးมาမိပဲလိမ့်မယ်ယခုလိုချိန်မျိုးမှာတော့အားလုံးအပြောလွန်နေတာမို့အပြစ်ဆိုလို့မရအောင်တတိတော့ပေးထားလိုက်မယ်လေကာလာသားဒိုးဝိုင်းကလွန်စွာမြိုင်းဆိုင်လှပါတယ်အလိုကွေးနေအောင်ကနေသူကကျွန်ုပ်တို့ရဲ့လူပြိုကြီးစောတံမာမဟုတ်ပါလားလူပြိုကြီးစောတံမာရဲ့ပြုံးရွှင်လာတဲ့အကကြောင့်ကျွန်ုပ်ပင်ပြောလာတယ်ကောနောင်ကန်တိုက်ကလူပြိုကြီးချီကတခိခိဖြစ်နေကြတယ်အားနဲ့မှန်တဲ့စောစောကလိုလားကောနောင်ကန်ဆိုတာကတောရွာအပြိုလေးများရဲ့စိတ်ကူးအိမ်မက်ပင်ကောနောင်ကန်ဘဝကိုလူကျင်နာကတော့အပြိုချောတိုင်းရဲ့ဆန္ဒပင်ငါ့ကိုကောနောင်ကန်နဲ့ဒါကောနောင်ကန်ရွာနာပါကွာတူတူပြောအဲ့ဒါတကြီးတူမဩဖြစ်ထိုက်ပါတယ်ဖြစ်ထိုက်ပါတယ်ကျွန်တို့ရွာရှင်လောင်းလှဲ့ပွဲကြီးအတွက်က
ကောင်းနောက်ကိုင်ချောလာစရင်ကိုမတင်းမြင်တဲ့တကြီးကတော့မဆွေးရင်တော့ကဥဆောင်ရွေးချယ်ကြတယ်။ရွေးချယ်ပွဲကပညာပါလာတယ်။ရွှာရှိဗီဒီယိုရှုံးမှတီဗီကြောင်ညာကိုကြည့်ပြီးတော့ရွေးချယ်ခြင်းဖြစ်တယ်။ဟေ့တငယ်မှာချောင်းလိုက်တာလှလိုက်တာဟောက်ပြီးဟောက်ပြီးကေဒီပန်လီပုတ်ထုတ်စီတဲ့ကမြင်သမီးဟာတွေးပုတ်ချစီးပါတော့။အဲအဲ့ဒီကြောင်ညာကမြင်သမီးမျိုးတရာထုံးနဲ့တူတဲ့လှရီကိုကောင်းနော
Madubu, who can I get your midamiji? Kendanuga, go long go baba, my biosiam and shabu. Mayanuga, shemishi, demishine, and I can't to rabbit dure. Bere, how day, talk cane, irubit than a mamma tatao. Hobby, boso mane, team in the me, tata, mo dune dure, shire, tata mo babia. Do you apple with gonsala suraga, shakulu, puel and shimada, with sample a quen shiaga? Shuashi lubu abu tom yama, gonsal and with togo with senga, a swan gong. เจนี่จ๋าบาร์ดีปวยหน่วยบ่มะมู่สิ่งสีมาอะเท่บ่อจุยตลอดเต็นน้อยตออเวอ้าหน่าเลยตะชู่ยัวกาลาตามะกาเลยนิ้วชีซุยมิ้วติงกามะกูเพ่จ้าทายาอลุปวยมาลุซงเนซงผิดนี่เลยลาไลตาปูโจซีได้ย่องเนี่ยใต้เมเนซงลุซงมู่สะยะอิมิ้วมิ้วเบ้ตะชู่อะเลอเปียวซูลอนเนทู้ตอตะลองจี้เจ๋อลุปวยจี้มาทีอะตี้ปวยเกษามะกูลิลุชุเนียเลยเมอลุปวยอ่อมเมนบ่ตาอะทีกาเฮ้กาวมาลีรี่ นี่ๆๆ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 
ော့ဒီမလို့မလုံချနိုင်ဟဲ့အမေဟစ်ကောင်ချက်တော့ချိန်တာဦးပါတဲ့နေပလတ်စတစ်ပုံးတွေကဟာတွေကဘာတွေလဲကြည့်ပါလေချက်တိုးကတကလန်ဝင်ပုံးနှစ်ပုံးကိုတဘိုးပြက်ထန်းကဆိုင်းဝိုင်းနောက်မှလိုက်လာပါတယ်ပလတ်စတစ်ပုံးအပဝမှာလေပြွန်တန်လေးကိုဆင်းသက်တက်ထားလိုက်သေးတယ်ဟောကြည့်ဒူတီးစရာစိန်နှပန်ကတီးမုံနေရာမှာမောလို့ထင်ပါတယ်ပိုက်ကလေးကိုပါစက်နဲ့ပြုတ်ခင်းဆုပ်လိုက်တယ်အမောပြေအမောပြေဟော့ပြာခေါနေခေါနေပြောစမ်းဒါပါတွေလဲအဲဟိုလေးရေးတဲ့ဘူးတွေပါတီဝိုင်းသမားတွေအမောပြေဖို့ရှည်လိုက်တိုက်တာဆရာတို့ရဲ့တော်စံနင်တို့ဟာကအနံ့တံမကောင်းဘူးမမှန်ပြောစံအရက်တွေမဟုတ်လားနေပူတဲကရှောက်ရတော့အပူခံလေးပါဗျာပြောနေရင်နဲ့ကိုင်းနေအောင်ကနေတဲ့လူပြိုကြီးစောတံမောက်ကဘလတ်စတစ်ပုံးနဲ့မှအရက်ကိုပြုတ်ခနဲဆုပ်လိုက်ပြန်ပါတယ်စောကြည့်နင်ကအူရိုင်းတော့အရန်တာမနေနဲ့တည်တယ်တည်တယ်ဓမ္မဖြစ်ကလို့ခုံလို့ကောင်းတော့ကဲရွာစားရီတပုတ်လောက်အဖို့ဟာရီစုံလင်စွာတောက်ကြမယ်အဲကကြမယ်မြူးကြမယ်နေစရာမောင်းနိုင်သူကလည်းဝင်ပြုတ်ပြန်နေတပြုတ်တည်းပြုတ်နေတဲ့သူတို့ကိုကြည့်ရင်ကျွန်ုပ်ပင်ပြုတ်ချန်လာတော့တယ်ဒုတိယစေကျွန်ုပ်မဖြတ်ရပါဘူးကျွန်ုပ်ကတာဝန်ရှိလူကြီးမဟုတ်ပါလားငယ်စဉ်ကဒီလိုအလှပွဲများမှာဒိုးဝိုင်းနောက်မှာဝါလက်ခုတ်တီးရင်နဲ့ဝင်ပြုတ်ခဲ့သေးရဲ့မဟုတ်လားကျွန်ုပ်လည်းပြုတ်တဲ့ကိစ္စအောင်မတိကျောကျွန်ပြုတ်ရင်မောင်းရင်လောင်းများဘက်ကိုရှောက်ခဲ့ပါတော့တယ်ကျွန်ုပ်တို့မောင်းရင်လောင်းများရဲ့ရှင်လောင်းလေပုံကိုရှုလေပါလို့မြို့မှလူကားနေလေမလဲသာမြင်းလေမရဆိုလို့ခိုင်းနွားများကိုပင်အလှတစားစင်ကနွားပေါ်ခွစီပြီးရှင်လောင်းလက်ရပါတော့တယ်။ကျုံတိုင်းရွာလိုရွာများမှာမူတရက်ပင်ဥရှိယောကဒေါ်မိုးကိုညုံမြဆက်တော့ကျုပ်တော်ဒီအဝတ်စားရည်နဲ့ရာကြီးကြီးဖြစ်လာပြီးမနေတတ်တော့ဘူး။မောင်ရင်လောင်းတက်ဖို့ငင်းငင်းနေစံရွာထိတ်နဲ့စင်မှာနှက်ပြရအောင်ပါ။တည်ကျင်နေလူကချွေးပြန်အာဘိုက်ကလည်းရှစ်ပြီးနာနေတယ်။ကျုံအင်းသားသွားကျင်နေဗျဟိဟိနည်းနည်းတော့အောင်းရင်းလိုက်ပါကွာနော်နော်။ဟာမအောင်းနိုင်လို့ထွက်တော်မယ်။ကိစ္စပြီးမှပြန်ခဲ့လိုက်တော့မယ်။တွားပြီပြို့ဟဲ့နမပြေးစမ်းအိမ်သားကိုဟဲ့အိမ်ကိုဘေးကိုဘေးကိုနွားဖိန်ကိုတပြန်ပြန်ရရင်ကစုံဆိုင်တွားတဲ့တပ်ပုကိုကြည့်နှောင်ရုံမှတပါဘာမှမတတ်နိုင်တော့ပါဘူး။တပ်ပုကကိုရင်ဝတ်တော်မှာမို့ညစာပါအဝတွေ့ထားရင်တူတယ်။ကျွန်တို့ရွာရဲ့အလူပွဲမှာအဲ့ခံကျွေးမွေးပုံကိုတင်းတို့သိရင်အံ့ဩပနံဖြစ်ရလိမ့်မယ်။ကြည့်လို့စူပေါင်းရှင်ပြုပွဲမတိုင်မီသုံးရအလူကားပင်မန်းတက်ကြီးထိုးပြီးတရွာလုံးမိကိုတိတ်ကျွေးမွေးတယ်ငါတို့လည်းအလူကိုချိတက်ကြမယ်ရဲဘော်တို့ပထမနေ့ရဲ့အလူရှင်ကတခြားမဟုတ်ဘူးကျွန်ုပ်မြန်ရစာတွတ်ပြီးမိသားစုဖြစ်ပါတယ်ကျွန်ုပ်ကထိုးနေမတိုင်မီကပင်ရိုးမတော်ရင်မှတားကောင်ကိုစူးစမ်းရှာဖွေရကျွန်ုပ်ရဲ့ပညာတပါးတို့ကြောင့်ရရှိပါတော့တယ်ရရှိပုံကဒီလိုပင်ထိုးနေမနဲ့စောစောကပင်ကျွန်ုပ်နဲ့ဘိုက်ကလေးတို့ကရိုးမတော်တွင်ဝယ်တောကောင်ကိုစူးစမ်းရှာဖွေပေးမယ်လေနေလေထမင်းစားပြီးချိန်အထိ
ဖိုးတကောင်ကြောင့်တမီးမှာပဲမတွေ့ရချေရကျွန်ုပ်တို့မှာစိတ်ပြအကျန်အယပါတော့တယ်ဘလို့လောက်ကြမလဲဆရာတို့ရဲ့ခြေလဲတူနေပြီမနေ့ပြန်အလူမှာကျွေးမွေးဖို့ဆရာတို့တောင်းယူထားရနော်တော်ကြရွာလေးကနေဝက်ပြန်ဝဲကျွေးနေအောင်မယ်ဂုံးသိက်ကထိခိုက်မယ်အရေးမြင်နေမိုးစိုးကြော်တက်ပြီတရာအမဲပြစ်မရလို့ရွာလေးကဝက်ဝဲကျွေးရချင်းကျွန်ုပ်ဂုံးသိက်ကောင်ထိခိုက်လှတယ်ဘိုက်ကလေးလိုပင်ကျွန်ုပ်လဲစိုးရင်မိတယ်ဒါပေမဲ့ဆရာပြပြီးဟန်ကိုဖို့ရပါလိမ့်မယ်မပူပါနဲ့တပည့်ကြီးအချိန်တန်တော့နဘိန်ကံပါလိမ့်မယ်ဒီလိုနဲ့ကျွန်ုပ်တို့လည်းတားကောင်များရေစင်းတောက်တာကိုတွေ့လို့တွေ့ညာစမ်းချောင်းဘက်ကိုလှည့်ခဲ့ကြတယ်ဆက်ဆက်တော့ချောင်းဆက်မှာတုံးလုံးအိတ်နေရဘာကောင်ကြီးလဲဗျဟေးဘဲနဲ့ကျွန်ုပ်လည်းဘိုက်ကလေးပြောင်းလှမ်းကြည့်လိုက်တယ်ဟာနွားကွာဒါတာတို့ရွာကပျောက်သွားတဲ့ဥပွားကြီးနွားကွာဥပွားလက်တက်မွေးထားတဲ့တိုင်နွားကြီးလေကွာဟိုတလောကဥပွားရဲ့သားမောင်ဘိုးကိုခွေပြီးတော့ထွက်ပြေးသွားတဲ့ကောင်လေမမေပြီပြုတ်ကျွန်တော်တို့တခါလိုက်ခွေလို့မနေ့လောက်အောင်ပြရသေးတယ်အခုဘလို့လုပ်မလဲဒီကောင်ကြီးကိုပြစ်ပြီးယူသွားမလားဟာမဟုတ်တာဒီကောင်ကပိုင်ရှင်ရှိရဲ့လေဥပွားကြီးတိသွားရောလို့ဆုံးမှာမဟုတ်ဘူးမလုပ်နဲ့ကျွန်တော်တို့နှစ်ဦးကဘာဆက်လုပ်ရမလဲကိုအကြံထုတ်နေစဉ်တကိုင်းကျိုးတန်များနဲ့တူပြင်းတန်လာတဲ့ခြေလမ်းများကြောင့်လွန်စွားမှထိတ်လန့်သွားတယ်ဘာတန်တွေလဲတောချောက်ပြီးထင်းနေပြုတ်ကျွန်တော်လည်းဝိုင်းရမုတ်ဆုပ်ပြီးပြီးကြားတဲ့အတန်များကိုမှန်းဆပြီးကဲတပည့်ကြီးတပင်ကြီးကြီးပေါ်တာတက်ပြီးတော့တော်စင်ရိုင်းတွေစမ်းချောင်းမှာရေလာတောက်ကြလိမ့်မယ်ကျွန်တို့တို့လည်းတက်ပင်ပေါ်လှည့်မြန်းစွာတက်တယ်တကောင်သာတိုက်နွားကဖြက်ကနေလူးလဲထားပြီးဟိုဒီကြည့်ရင်မှန်သွင်းနေတယ်ကျွန်တို့ကမြင်ကွင်းကိုတက်ပင်ထဲမှာကောင်းစွာမြင်နေရပါတယ်မကြမီတော်စင်ရိုင်းစမ်းချောင်းကိုရောက်လာပါတော့တယ်ဂျိုးရှိတဲ့တတော်ဝါကဂျိုးကိုအားကိုးရဲဆိုတဲ့အတိုင်းတိုက်နွားကမပြေးတဲ့ပြေမြေကိုခွားနဲ့ရက်ပြီးတိုက်ခိုက်ရန်ပင်ပြင်ဆင်နေပါတယ်တိုက်နွားကရှေ့ဆုံးမှာချီတက်လာတဲ့ဆွေဆောင်စင်ကြီးကိုဝင်ပြီးတော့ခွေတော်တယ်။စင်ကြီးကနှမောင်းပြေရိုက်ထုတ်လိုက်ရာတိုင်နွားမှာပလက်လေးကျသွားတယ်။စင်ကြီးစားရနွားမခံတာပင်။တိုင်နွားကအာကာသတိပိုင်ရှင်ပင်လှဲနေရမှာလူးလဲထကဆွေဆောင်စင်ကြီးကိုတအားပြေးဝင်ခွေပြန်ပါတယ်။နွားပါတာကဒီတခါတော့တိုင်နွားခင်ဗျာကန့်ဆိုးရှာတယ်။ဆွေဆောင်စင်ကြီးရဲ့အဆွေနှစ်ချောင်းကတိုင်နွားရဲ့ဝမ်ပိုက်ကိုထိုးဖောက်ကိုတင်ချင်းခံလိုက်ရပါတော့တယ်။တော်တော်ညံနေတဲ့ကောင်ပဲ။ဒါကြောင့်နွားဖြစ်နေရပေါ့။တိုင်နွားကမြေကြီးပေါ်မှာတုံလုံးလေးလျက်ဆင်များကအေးချမ်းစွာရေချိုးနေကြပါတော့တယ်။တောစင်ရိုင်းများရေစော့ကစားပြီးတောထဲဝင်သွားတော့မှကျွန်ုပ်တို့လည်းတိုင်နွားစီကိုပြေးပြီးအချင်းနီကိုကြည့်တယ်။တိုင်နွားကစကားမေးမရတော့ဘူး။ထိုင်ပွေးရက်နဲ့ဖလက်ပြနေရှာပြီ။ကဲတပည့်ကြီးအချိန်သိမ့်မရှိဘူးအမြန်ဆုံးဒီကောင်ဖြတ်ဟဲ့။ဘာလို့ဖို့လဲ။အာရန်ကောအကြည့်နဲ့ဘိုက်ကလေးကျွန်ုပ်ပြုံးပြုံးကြီးစိုက်ကြည့်လိုက်ရင်ရွာရောက်ရင်နွားသားလို့မပြောနဲ့တောကျွေးသားလို့ပြောအလှူမှကျွေးမယ်လေကွာ။ဟုတ်လိုက်လေဗျာဆက်တော့ပိုင်ပါပြီ။ဒီလိုနဲ့အလူရဲ့ပထမနေ့မှာတောကျွေးသားအလူရှဲဥတွပီးလို့အတန်ချဲဆက်မှာအော်ရိုင်းကျွန်ုပ်နဲ့ဘိုက်ကလေးမှာလူမမြင်အောင်ကြိတ်ရည်နေမိပါတော့တယ်ဒီကနေ့တောကျွေးသားရဲ့အလူရှင်ကတော့မော်ဆိုးကျော်မြန်ရစာဥတွပီးလို့မိသားစုဖြစ်ပါတယ်ဗျာရုတ်တရက်ဆူဆူဝါးဝါပေါ်လာတဲ့လောတန်းကြောင့်ကျွန်ုပ်မှလမ်းပြန့်သွားမိတယ်လှည့်ကြည့်မိတော့တကောင်သားဘိုက်ကလေးနွားလေးပေါ်အတန်ချဲဆက်ဆင်းပြီးအပြေးမောင်းချလာတယ်ဘိုက်ကလေးကလှည့်ပေါ်မှာခုန်ဆင်းပြီးအမှုရာဖြစ်တေးတယုတ်ဖို့ကနေပါရယ်အရက်ဆိုင်ပိုင်ရှင်ကုသအိကနွားလေးစီရပင်ဟော်ရီတရွာလုံးဒီတငင်းမှအလှဆုံးဖြစ်ပေမဲ့ကောင်းလေးကြိတ်ထားဟုတ်ပါပြီဟုတ်ပါပြီတငင်းချင်းတို့ရေဒီအလူပွဲကြီးမှာပျော်ပျော်ကြီးနှွှဲလိုက်ကြဆန်းရင်တငင်းချင်းတို့အတွက်မင်းတို့ဘိုက်ကလေးရှူလာတာဟော်ရီမှာကြိတ်ကြဆန်းတာအေးဆိုင်ကအရက်ဆင်ကိုလေတငင်းချင်းတို့တာအေးဆိုင်ကိုပြေးပြီးမတောက်ရအောင်ဆိုင်ရှင်တာအေးရောသူ့အရက်အိုးပါရှူလာခဲ့တယ်ကြိတ်တဲ့လောက်တော့ကြိတ်တဲ့လောက်ချဘိုက်ကလေးကမူးနေပြီဥရိုင်းမူပြောလို့တောက်တယ်ကိုချင်းလေးကိုကိုမသိရှာနေပါတယ်ပြို့ကိုတာအေးအတန်ချဲဆက်ပြက်ကျုပ်တပိုက်လောက်တေးတရုပ်ဖော်လိုက်အောင်မယ်โอเคရမယ်လှပါရင်စွန်းနေမှာရှက်ပြုံးလေးနဲ့ပြုံးလို့နေပြန်ပါတယ်တေးချင်းဆိုခိတ်ကောင်ဘိုက်ကလေးမင်းအတန်ချဲဆက်ကိုကိုချက်ချင်းပိတ်ပစ်စမ်းအမေမင်းငါငါကိုအမေပေးရအောင်ခိတ်ကောင်အာနုလာမောမင်းငါဘာကောင်းလဲငါကဒီအလူပွဲရဲ့လုံချိုကြီးတာဝန်ခံกว่าမင်းအရက်စင်အိုကိုလှဲပေါ်တင်ပြီးလူတွေကိုဘာလို့ရှောက်တိုင်နေရလဲ။ဘာဖြစ်လဲ။အဲ့ဒါမင်းအပူတပြေအားမှမပါဘူး။စိန်ခေါ်နေရလားဘိုက်ကလေး။စိန်နေမကောက်ရွှေရောငွေရောဗဒံများပါခေါ်ရဲကွာ။ဘာလဲမင်းကမိုက်လို့လား။ဟေးအာနုလောင်မို့ဆိုတဲ့ကောင်ကစိန်ခေါ်ရင်တိမ်မော်ထိမကောက်ဘူး။လကပါထိလိုက်မဲ့ကောင်ကွာ။ကျွန်တော်လည်းမနေတာတော့ဝင်ထင်းရတယ်။ဟေးကောင်နေတော့ကြစမ်း။ဘိုက်ကလေးမင်းမူးနေပြီအိမ်ပြန်တော့အားဆက်တော့ကလည်းတပည့်ကြီးကြောင့်တိပါရဲမူးပါဘူး။ပြောလို့ပြောလို့အခုဒီအပျော်လေးတွေတောင်ဒီကောင်ကြောင်ပြောက်ကုန်ပြီ။သွားစမ်း။ငါလုံးမိတော့မယ်အာနိုးလာမော။ကျုပ်ကျုပ်ကလူကြီးမှုတီးခံနေရနော်ဥတ္တပေ။ခမည်းတော်ပဲကိုထိန်းနော်။ကျုပ်စိတ်ကြီးတာခမည်းတော်တမိရောက်ဖာတိပါရယ်။
ti ba re kwa ti ba re ke ke ta yi min atan che sat ji o pai lai anu la mo min le twa ro bai ka le min le pa sat pai anu la mo ga tu lo a yan mi tat bo ti yaw long ko pa ma ma khan pyan byo de bai ka le ko ma ji ma nan ne hlet twat twa de hin nwe ya ti yaw yin ti cha ti ya bo bai ka le ya shin long tan ji ga ywa u chaung win ne ko win cha bi lo me chano le pyu we kai sa mya shi lo chaung win che ko win yan kha tat tat lan la sin he lai ko bai ka le ga lat swae ni de do lava laie gogo bai ne dabou law li twae ka san ma bai kle ga amu lon ga lou te ma lou te na aw ma ti raw bu dilo ywa lon jo alu pwae ji ma gogo bai ne pyo pyo ji nwe lai san ma laie le ye pyetana raw sha ne bi lwa phu lwa che ma u gogo bai ne twae ka me so ma lwa me laie le ga le main kle gogo bai kle ya le he nga le mu chin aw saung hyan kaung me he kaung bai kle me nga nya ma ko aku lwa lai san a oh ko la u ba la ni kaung nei no aku lai ko la u ga mya taw ni ni che bi me nga na ma ba lo let so ya le ho ma nga na ma ngo ni bi kwa pyo lu ba ko ye pyo lu pyo lu chano pyo dat da le aku ti da ne pyo re so ra akan tat shi de kwa aku ha ga ba bya alu pwe shi ni lo no bai kle me nga tho mi raw me chok ko tho me khmyar ga ba zat ne tho de la kaung me ke chok ga let ne tho bi pyo ngo ni daw le bai kle ga mou so lai ni tu bi bi let myan la de bai kle let ti tan chang la u ma phin tai cha twa de tamam bai kwa no he kaung bai kle မင်းကနမောင်လေးစော့ကားသေးတယ်အခုငါအကိုလည်းထိုးတယ်ပေါ့လေဟုတ်လားချက်စုလာပြီကွာဟေးပဇင်းလောင်းလေးရေမင်းကိုခြားကြံလုံးလို့လက်ရနေရကြာပြီကွာမောင်ရင်နောင်မအင်တရေမပြတ်အောင်ထားရတာအခုတော့မရတော့ခြားပြီကွာပြပြဆဆမောင်ရင်လောင်းချက်စုကတိုင်းကွက်နေကဘိုက်ကလေးကိုခြားတော့တယ်ဘိုက်ကလေးမှာအမိုးလွန်နေတာမို့ချက်စုထိုးသည်မှခံနေရတယ်ဟာငါတငယ်ချင်းဘိုက်ကလေးတော့ရေးရေးလေးလေးတွေ့ခံနေရပြီမဖြစ်ဘူးမဖြစ်ဘူးလူပြိုကြီးစောတင်မောင်ကလည်းချက်စုရဲ့ကြောကိုဖနှောင်းနဲ့ပြေးပေါရင်ရံပွဲတွင်ကိုဝင်လာတယ်။ငါတငယ်ချင်းကိုမထိနဲ့မိပွင့်သွားမယ်ကွာ။ဟဲ့ငါတို့ချက်စုတို့ခံနေရပါလား။ချက်စုတို့ရဲ့ဦးလေးကသူ့တူတွေခံနေရလို့စိတ်မထိန်နိုင်တော့ပဲ။တပိတ်နဲ့ရတံကိုပြစ်ချကလူပြိုကြီးကိုဆွဲထိုးတော့တယ်။ကဲ့ကွာ။စောတင်မောင်ဖင်နိုင်ကြကြည်ရ။ဟာတို့တငယ်ချင်းစောကြီးခံနေရပြီးဝင်တွေ့ကြဆို။ချကွာ။ဒိုးဝိုင်းဖွဲကဒိုးပတ်များချကရံပွဲတွင်ကိုအပြေးဝင်လာကြတယ်။ဘိုက်ကလေးတို့အုပ်စုတငယ်ချင်းချက်စုတို့ကိုဝိုင်းချနေရဟဲ့ငါတောင်းလုတ်တဲ့ကောင်ရောက်ဖောက်ထီအောင်ဟာဆွဲကြဆွဲကြပါဟာကျွန်တော်လဲရံပွဲကြီးကိုဖြန့်ဖြေရင်အာနုလာမိုးကိုပြေးခေါ်ရတယ်အာနုလာမိုးရဲ့အောင်းတည့်ရလာပေါင်းဟာတပင်တပင်အောက်မှာအေးလူလူထိုင်နေကြတဲ့အာနုတို့လူစုကိုတွေ့လိုက်ရတယ်အာဟဲ့လူတွေဘာလုပ်နေကြလဲဟိုမှာတက်ကုန်ကြပြီတည့်ရလားဟုတ်လားဒီလောက်ဖြစ်နေတာခမရတို့ဗျာထိုင်ကြည့်နေတာအံ့ပါဗျာဟဲ့ကောင်အာနုလာမိုးထလေကွာဟိုမှာတေကုန်တော့မယ်ဘာဖြစ်လို့အခုလိုအေးစစ်စစ်ထိုင်နေကြရလဲကျွန်ုပ်ကသာပြားရခက်တော့ပွားနေပေမယ့်အာနုလာမိုးကအေးစစ်စစ်လေးဆက်တော့လူကြီးလှုပ်တယ်ဆိုတာလွယ်တာမှတ်လို့နေရတကာမပါရဘူးအခုနေဝင်ဆိုရင်ကိုပါအချောင်ထိုးခံရမယ်အသားနာမယ်သူတို့ကသွေးဆူနေတဲ့ချိန်လေကိုပြောနားမထောင်ရင်လူကြားထဲမှာအရှက်ကလည်း꿰အောင်မယ်ဒီတော့ဘီးကနေအသားထိုင်ပြီးကြည့်မဟုတ်တာကွာဂတ်ပိုးတဲ့နဲ့ကောင်ဂတ်ပိုးစိတ်ကန်ပိုးတဲ့နဲ့သူစိတ်ကန်ပိုးအဲ့ဒါမှတ်ထားမနေတက်ရင်ထိတ်ပေါက်ခေါင်းခွဲဖြစ်ကုန်မယ်သဘောပေါက်တော်စမ်းကွာတကြီးပင်ပါလေတကြီးကိုသွားပြောမယ်တကြီးเจ้าပေါ်မှာတကြီးကဌာမျိုးတွေအန်တိုနေပြီကောင်းတိတ်ကောင်းပေါ့ကွာအာနုလမိုးတို့ကိုအကူမရလို့ကျွန်ုပ်ကရံပွဲရှိရာကိုပြေးကကိုလိုသူ့လိုဆွဲရချေတော့တယ်ချက်စုလှအုံမောင်းမြဲနောက်ဆုံးဟိုကောင်းဖိုက်ကလေးလက်ထဲကဒုတ်ချကျွန်ုပ်လည်းလူအုပ်ချားမှာဟိုဆွဲဒီဆွဲနေပြားများနေလို့ဘသူကန်းလိုက်တယ်လည်းမသိပြင်းထန်တဲ့ခြေကန်းချက်ကြောင့်ကျွန်ုပ်ရှိကိုဟတ်ထိုးလဲကြသွားတယ်ကမန်းကရံပြန်ထတော့လဲနောက်တစ်ယောက်ကပြကြလာတယ်စူးစားပြန်ထားရမရဘူးကျွန်ုပ်ကိုယ်ပေါ်ကိုပြေးလွှမ်းတပ်ပုံနေကြတယ်လဲကြလာသူများကထက်မှန်ဖိမိပြန်มาတော့တယ်ဟာတော်ကြစမ်းရက်စမ်းကဲ့ကွာအောင်မလေးဗျတွှွှန်းွှန်းချိန်လုံးနဲ့ရိုက်တံပေါ်လာတယ်ချိန်လုံးနဲ့ရိုက်သူကရွာဦးဆရာတော်ကိုတိုင်းပဲဆရာတော်ကဒေါပွားကရံဖြစ်သူအလုံးကိုချိန်ဖြစ်ဝင်စော်ပါတယ်တေစမ်းရံပွဲကငြိမ့်ချပြီဆရာတော်ကရံဖြစ်သူအလုံးကိုတန်းစီထိုင်ခိုင်းပြီးချိန်နဲ့နှက်တော်တယ်ဆရာတော်ကလူစီအောင်ရှိုက်ပြီးတော့ကျွန်တော်စီလျှောက်လာတယ်အချိုးချောင်းမင်းမြန်လူဟန်တူတယ်ဆရာတော်ဖေကြည့်လေပါအောင်ဆရာတော်ကကျွန်တော်ကိုပါချိန်နဲ့နှက်တော်တယ်တပည့်တော်မမတိတ်ဆန်းမကြီးမငယ်နဲ့ကလေးတွေကြားတယ်ဝင်ရံဖြစ်တဲ့ကောင်သွားစမ်းငါထက်လို့မိမယ်ကျွန်တော်မှဆရာတော်ကိုထက်လဲမလျှောက်တင်ရတော့ဘူးဆရာတော်ကရွာမှာဩဇာအာဏာအရှိဆုံးဆရာတော်ကိုတရွာလုံးကချစ်ခင်ယူသေးကြတယ်အမှုသမားပင်ဆရာတော်နဲ့တွေ့ရင်အမှုပြေသွားကြတယ်လင်မယားရံဖြစ်တာကြရင်အခေါ်လှုပ်ပြီးတော့နှစ်ဦးစလုံးကိုဝါလီယာမောက်စီကချိန်နဲ့နှက်တယ်ဆီယာရောကဒီလောက်ထိရွာပေါ်ဩဇာကြီးမှလာတယ်
ဒါကကျွန်တော်တို့တော်ရွာလေးမြရဲ့ချက်စရာတလေးပဲကျွန်တော်မှလူနင်းခံရဆရာတော်အရိုက်ခံရမှုအတော်ပဲမချိမစံဖြစ်သွားရတယ်ပြောဥတ္တပေအနုလာမလို့လူစုကကျွန်တော်ကိုပြုံးစီစီနဲ့ကလေးသွားကြတယ်တော်ပါပဲလူကြီးမင်းတို့ရဲ့ဒီအလူပွဲမှာရှမ်းဖြစ်တာကောင်းလားကွာဟင်ငါ့ဟောပါမှလို့မောင်ချက်ကိုစမ်းလာလာကဲကွာတဲ့ငါထက်လို့လိုက်ရအနုဒီကောင်းလေးအားလုံးကိုထိတ်တုံခံ ထံရရတဲ့ကောင်းနေစီကံကိုစင်းနဲ့ကိုတော်ကိုင်ပြီးမှထိတ်တုံခံကျွန်တော်လဲထိုးကာမှာသဘောပေါက်တော်တယ်။အော်လူကြီးလူကြီးအချိုးပြပြရှောက်ဖိုက်ကလေးနဲ့စောတဲ့မောင်ကမူတော်အရှင်အထိုးခံထားရတဲ့ဌာန်နဲ့လောကကြီးကိုခိတ္တအဆက်အသွယ်ပြတ်နေပါတော့တယ်။ကတုတ်ပြီးခေါ်လို့လည်းမရအောင်လုပ်ကြပါအောင်ဒင်းတို့ကြောင့်မောင်လေးဟဲ့စောကြီးထားလိုက်စမ်းပါအမှုပြင်တရိယာလာလိမ့်မယ်။အိုးဒီလိုထားလို့ပဲဖြစ
ဖျားဖျားမောင်လေးဘာမှဖြစ်ပါစေနဲ့။တင်းမြင့်ကရွာသားနှစ်ယောက်အကူညီဖြင့်ဘိုက်ကလေးနဲ့စောတမောင်ကိုထန်ကစေကန်းကိုထွက်သွားပါတော့တယ်။ကျွန်တော်ကိုရောမိဘတို့ချက်တောင်မရဘူး။ကြည်စမ်းကြည်စမ်းဒီကောင်ဘိုက်ကလေးတတိယလိုင်းပြောလိုက်အင်းမြတ်ခွက်ကိုမကြည့်ချင်ဘူးလို့အင်းရိတ်လည်းမနေနဲ့လို့ပြောလိုက်ကြားလာသိမြင်။ရှောက်ပါရီနဲ့ခံခဲ့ရသမျှအခုမှလာကွဲနေတယ်။ကျွန်တော်လည်းတွေးလို့
ောင်းရင်လောင်းတွေစမ်းချဖို့ဘာမှလုပ်မနေနေတော့ဆရာတော်စိတ်ဆိုးသွားပြီ။သူ့ကြောင့်ကဘသူမှမဝင်နေတဲ့တန်ငန်းဝတ်ချင်တခြားရွာကိုတော်ဝတ်ကြတယ်။ဒီလိုဘယုတ်တုခကောင်းနေကိုသူ့ကြောင့်မှလက်မခံနိုင်ဘူးလေဗျာ။ဟင်ဒါသာဆိုရင်ဒီအလိုပွဲပြတ်သွားပြီပေါ့ဗျာ။စူပေါင်းရဟန်းကန်ရှင်ပြုတ်ပွဲကြီးပြတ်သွားပြီပေါ့ဗျာ။အားခဲထားသမျှပြတ်ပါပေါ့။ရဟန်းတွေလည်းရံပွဲတွေကိုဝင်ပါလို့အခုဆိုရင်ထိပ်ပေါက်ကောင်းပေါက်ဖြစ်ကုန်ပြီ။ဘလို့လို့ရဟန်းကန်လို့ဖြစ်တော်မှာလဲ။ဘိုက်ကလေးဒင်းကြောင့်ဟုတ်တယ်ဒင်းစမွေးတဲ့မီဒင်းတော့လားတတိယလာမှာထိတ်တုံးတလားလောက်ကိုချုပ်ထားရမယ်ဓမ္မဥတ္တပိဒီကောင်တတိယလိုင်းဘဲမှမသွားစင်းနဲ့ဒီကောင်ကိုချုပ်ကောင်းကောင်းအပြစ်ပေးရမယ်ဟုတ်ဟုတ်ကဲ့ဘာစီကပြပြဆူဆူနဲ့အိမ်ဘက်ကိုထွက်သွားတယ်ရွာသားများကလည်းစိတ်ပြက်စွာယူကျိုးမရစွာဒေါသထွက်စွာနဲ့ကြောင်းပေါင်းပေါ်မှာလှည့်ပြန်ကုန်ကြပါတော့တယ်တေချင်းစိုးပိုက်ကလေးတတိမရပဲသိပါစေတော့ဟွန်းငရဲ့ပြေစောက်တိုးဆက်မဲ့ကောင်းမျိုးဟုတ်ပါသူ့စီကတွတ်ပြရလဲရံပွဲကိုမထိနဲ့ပြင်သူ့ဘဝင်ပါတဲ့ကောင်းရောဆရာတော်နဲ့စရင်ကောင်းတို့အထင်းကောင်းလို့သာပေါ့ဟုတ်ပါတပည့်မကောင်းဆရာကောင်းမင်းယခုလဲဘိုက်ကလေးကြောင့်ကျွန်တော်မှအထင်လွဲခံရပြီးမကြတကြပြောဆိုခံရလေပြီကျွန်တော်လဲကြောင်းပေါင်းဝါမှာစိတ်ပြက်စွာထိုင်ချရင်ရှင်လောင်းလဲပွဲကြီးကိုမျက်လုံးထဲမှာနှမျောတတာစွာဖြင့်မြင်အောင်နေမိတယ်ဟဲ့ဟုတ်ကတော့ဘာထိုင်လို့တပည့်တော်တွတ်ပြီပါဗျာအော်မိုးဆိုးကောင်သွားနင်းမျက်နှာမကြည့်ချင်ဘူးနင်းမသွားရင်ငါချိန်စာမိမယ်နော်တင်းတင်းမဗျာသွားသွားပါပြီနောက်တစ်ချိန်အနာမခံနိုင်တော့မီမို့ကျွန်တော်လဲကြောင်းပေါင်းဝါမှာတုတ်ချေတင်ခဲ့ရပါတော့တယ်။ကြက်တုံတန်တဲ့အတူအာယုံဦးနေချီနုတို့ကလောကရက်တစ်ခုလုံးကိုနှွေးထွေးစွာပွေဖန်နေကြပြီ။ကျွန်တော်လဲမင်းကရှင်လောင်းလှေပွဲရဲ့ရံပွဲမှာတန်ရာကြောင့်မလုတ်ချင်မကန်ချင်လက်အောင်နာနေမိကြရာအဲ့ရထမပင်အတာမိတ်နေမိတယ်။အကြောင်းရှာလို့ရတော့နှစ်ထားမှဘိုက်ကလေးကညကတညာလုံးအိမ်ပြန်မလာဘူး။ကျွန်တော်လဲဘိုက်ကလေးအရာဘက်ကိုစောင်းငင်ကြည့်လိုက်တော့ခေါင်းပေါ်မှာစာလီတစ်စောင်ကိုကျွန်တော်မြင်လိုက်ရတယ်။ကျွန်တော်လည်းကြပြားကြရထကဘိုက်ကလေးကောင်းပေါ်မှာစအိုကမန်းကနန်းဖွင့်ဖက်ကြည့်လိုက်တယ်။ဆက်တော့ကျွန်တော်ဒီရွာကထွက်သွားပါပြီတဲ့။အရက်ကြောင့်အမှားကြီးမှားခဲ့လို့အများကြီးနောင်တလေးရရှက်လဲရှက်မိပါတယ်တဲ့။ကျွန်တော်ကြောင့်အလူပွဲပြက်ခဲ့ရတဲ့အတွက်များစွာယူကျိုးမရဖြစ်ပြီးမျက်နှာမပြရင်အောင်ဖြစ်ခဲ့ရပါပြီ။ဒါကြောင့်ဒီရွာမှာကျွန်တော်ဆက်မနေရတော့ပါဘူး။ကျွန်တော်ဆရာတွတ်နဲ့ရွာသားများခွင့်လွှတ်နိုင်တဲ့တနည်းကြိုင်ပြန်လာပါမယ်။နှုတ်ဆက်ကတော့ခဲ့ပါတယ်။တပင်းမိုက်ဘိုက်ကလေးစာကိုဖတ်ပြီးတော့ကျွန်တော်မှစိတ်မကောင်းဖြစ်သွားရင်စိတ်ဆိုးတယ်ဆိုပေမဲ့လည်းနှစ်ပေါင်းများစွာလက်ပေါင်းတတိနီလာခဲ့သူမို့လို့လည်းတန်ရုံးစိန်ကရှိနေသေးရရှင်နှိမ့်မှာတော့ဟာတတာကြံခဲ့ရတယ်အင်းလေဒင်းမိုက်ပြဒင်းမယ်ဘာတက်နိုင်ပါလဲဗျိုးဆရာတော့အင်းရှိမခေါ်တန်းကြောင့်ကျွန်တော်ထွက်ခဲ့ရအင်းရှိမအာနုလာမုံနဲ့စိန်ကောင်ကိုချစ်ကိုတွေ့လိုက်ရတယ်ဘာတော့ဟာဘာတော့လုံးမနေနဲ့ဘယ်မလဲဘိုက်ကလေးဘိုက်ကလေးဘာလို့မလို့လဲအာနုလာမုံတကြီးဟာခေါ်ခိုင်းလိုက်တာဘိုက်ကလေးအဖြစ်ကတိတ်ကြီးတော့ထိတ်တုံးခံမလို့မနေ့ကသတိမရသေးလို့စောင့်နေတာကျွန်တော်သဘောပေါက်လိုက်တယ်ဘိုက်ကလေးပြက်တံကထိတ်တုံးနဲ့တင်းလာပါတယ်ဒါပေမဲ့ဘိုက်ကလေးမရှိတော့လို့ကျွန်တော်ဘယ်လိုလုပ်ရမလဲကျွန်တော်လည်းဘိုက်ကလေးစာကောင်လေးကိုအာနုလာမုံလက်ထဲကိုထည့်လိုက်တယ်ဖက်ကြည့်လေးပြီးရင်တကြီးကိုပေးလိုက်ထို့နောက်ကျွန်တော်လည်းစိတ်ရှုပ်လာလို့အိမ်ပေါ်တက်နှလုံးပြူတဲ့နှက်ကိုယူကာအိမ်အောက်ကိုပြန်ဆင်းခဲ့တယ်ဟင်ဒါဘာလို့တာလဲခမရကျွန်တော်တို့တနက်ပြပြီးချင်းချောက်တာလားစိတ်ရှုပ်ရတဲ့အထဲကွာငါတော့ပြစ်ထွက်မလို့စာဖက်ပြီးပြီမဟုတ်လားတော့ဩဒ
Dilu tua lu ya mala. Pakli inga tua tua ra kamya ma lungwa tawa shi de. Di ma anu la mo. Di tena karo topya pu no ngan luma pya chen mo. Ta ta chen jau da po li. Wadi ya nao shan mu ne kamya wa a chow kan chen chen. Ha? Chano le ji ma shi de tena gu tu chen biro. Han ba ba mao de naide. Minu tua ro. Pakli tua tua ra di ma na so ro. Li zi du ka ke du ma lai sha yin. Mi na yin di de tua cha. Chow chow di de. Tapi me tawa shi ra ka ka. Tu ka ba wei jen ni pya mi. Chano le se mi shi ro. Toro anu, ngaye san to lanyu ma kwe mi piang yin kao li me no. Haa, cha re kwa. Anu la muru le chanau tuen piang o chi ka tau che ten toa cha waare. Ho te, ta jine le ma tui je mu. Tui ka tu ye supu jay ma mu gu nani ma ta khanya me. Biro ma ti me, ten ti le na kwe ma ta ngu jen cha be le me. Ta chao na yi ba yi ni na me pya che, ru ma do re gu ta ta gu re langge ba ro re. Di ni ka ma kao ma la. Pa lu lu ne pa kali yu a re ya ni tua toa ra. ตนเนตนเตนเปียเกเจบีตวยปูเซงาไซซูเกจาตอเลอญูติมชีตะเตมิมาลูมิวมะเปเปอะคูรอตะยวาลงไปคลีปออะเปมะเมนจาโรมะยีเยเวเปเพเกเรเกษาโมเลควนลอนนายเกจาเจบีเปอยาวลุบาริมะเพกกอมิเลตะเปจีเยเมงกูอาลงกาควนลอนนีจาบาเปกวาเปียงเกบารอกุกุจอมองลิเสกาพาซะตวยมามะยาฮูลาดอมะดอตะยอบวาริมะเพเนยอลาอูกวยเฮตะเปจีอะตะลอตวยกอมะญะมากวา ตู่โหมาเซ็นพี่โลอลุญญาเนี่ยดูบาเรซาลีบาลีรอชี้มาบากวาตู่มาตันย้อนเซ็นโซโลทูเวชี้ราเวฮาลาวนะมาຫນ້າອຸເດຕາຊີແບບວ່າຫມໍມະເຕມຽນມາຕະຣີຍາໄຣຕູ່ມາກູຕາກາແມ່ຍຕະເວເວບະລູຊັດຕະຍາມັນບໍ່ຕິບູຈົນົກກະແລະມະເຕມຽນໄສຕະຕາຍາຊີຍະຫນຶ່ງຕະຍາຊະແມ່ພິໂອເສຍຕໍສາພິໂອສາຍູກາລູຈົງໄປໄລເຈອີອີລາບີເຫສາກູຢູ່ບີຈົນົກອ້າຍບໍ່ປ່ຽນຕັດແຄເດຍູກາລາຊາຊໍໂລບ
ကျွန်တော်လဲစာကိုဖွင့်ပြီးဖတ်လိုက်တယ်။လက်ရည်ကိုမြင်လိုက်တာနဲ့ဝမ်တာမှုရောကကျွန်တော်ရှင်ကိုလှိုင်းထားစေတယ်။ကျွန်တော်လဲစာကိုဖွင့်ပြီးဖတ်လိုက်တယ်။လက်ရည်ကိုမြင်လိုက်တာနဲ့ဝမ်တာမှုရောကကျွန်တော်ရှင်ကိုလှိုင်းထားစေတယ်။ဟာဒါဘိုက်ကလေးစီကရှင်မောင်မောင်လေးစီကအမလီဝမ်တာလိုက်တာဖက်ဖက်ပေါင်းကိုကိုတို့ရဲ့စိတ်တကူကစမ်းကြလာပြီစွာ ဒီကနေ့ဘိုက်ကလေးထူးထူးခြားခြားတတိယနေ့မိကြတယ်။ရှကုဘိုက်ကလေးစီကစားကရောက်လာခဲ့ပြီ။ကျွန်တော်တို့နှစ်ဦးစလုံးရဲ့ဝမ်တာမှုကအတိုင်းစားမရှိတော့ဘူး။မြန်မြန်ဖက်ဆမ်းမအောင်ဆရာတို့နဲ့မမမြင်ကျွန်တော်ယူသေးစွာစာရေးလိုက်ပါတယ်။ဘာလို့လို့နဲ့ကျွန်တော်ရွာကထွက်သွားခဲ့တာတနေ့လောက်ရှိပါတော့မယ်။ရွာကိုလည်းလွမ်းလာပါတယ်။ဆရာတို့နဲ့မမမြင်ကိုလည်းလွမ်းလာပါတယ်။ဆရာတို့လည်းမင်း
အခုကျွန်တော်ရန်ကုန်မြို့ကြီးမှာပဲအလုပ်လုပ်နေပါတယ်အလုပ်ကိုင်းအဆင်ပြေပြီးတော့ငွေပင်6000ခန့်စုမိနေပါပြီတဲ့ဟဲ6000တော့ငွေပါစုမိနေပြီဆိုလို့မတည်မြင်ရဝမ်းတာမှုကနှစ်ဆတိုးသွားတယ်ဒါသာဖြင့်မောင်လေးပြန်လာရင်ပတ်စံတွေအများကြီးပလာမှာပေါ့နော်ဝမ်းတာလိုက်တာဟာဝမ်းတာလိုက်တာစေတနာပြတ်တယ်ကျွန်တော်ရွာကထွက်သွားပြီဘလို့ဖြစ်ခဲ့တယ်ဘလို့ကြုံခဲ့ရတယ်ဆိုတာဆက်တုတ်ကိုပြောပြရအောင်မယ်အဲ့ဒီကဆက်တုတ်အိတ်နေတုံးစားတဆောင်ရှိပြီးခေါင်းပေါ်တင်ထားခဲ့တာဆက်တုတ်ဖတ်ရမှာပါအစိုးကြီးကျွန်တော်ထွက်ခဲ့တာနေတော်မထွက်သေးဘူးညိုင်းသားထွက်မဲ့ဈေးကနဲ့ကျွန်တော်လိုက်လာခဲ့တယ်လေအဲ့တုန်းကမမမြင်ဖျားအောင်မှငွေ900ကိုယူသွားခဲ့တယ်ခွန့်လွတ်ကြပါခွန့်လွတ်ပါတယ်ကွယ်ခွန့်လွတ်ပါတယ်ဒါမှလမ်းမှာသုံးမှုဆွဲဖို့ရှိမှာပေါ့အမအဲ့တုန်းကတော့မင်းပဲချိန်ဆလိုက်တာမိုးမွန်နေရပဲလေမဟုတ်လားဦးတော်ဒါကဒေါသထွက်နေတော့မဟုတ်ပါတော့လေအနာကယူနေပြန်ပါပြီအဲ့ဒါဖတ်မှတာဆက်ဖတ်စမ်းပါအပြောင်းလေးကလည်းမြန်ပါအဲ့ဒါကျွန်တော်မြိုင်းသားမျိုးရောက်ရောဆိုပါတော့အဲ့ဒါနဲ့ကျွန်တော်လည်းဘေးကိုဆက်သွားရမှမသိရနဲ့ကားကိန်းနာမှာရောင်းလဲလဲဖြစ်နေတော့ဟိတ်ကောင်ကားနာမှာရစ်တည်ရစ်တည်နဲ့ဘာလို့မလို့တော့လူရဲ့ဥပဒေရုပ်ကိုတေချာကြည့်စမ်းပါစကားကိုစဉ်းကျင်လိုက်ပါဒရိုင်ဘာလည်းသဘောပေါက်သွားတယ် sorry ကွာ sorry မင်းကခီးသွားထင်တယ်ဟုတ်တယ်ဒါနဲ့ဒီကားကဘယ်သွားမလို့လဲဗျရန်ကုန်ကိုကုန်သွားဖို့မလို့ကွာဟာဒါဆိုဖြစ်နိုင်ကျွန်တော်လိုက်ခဲ့ကြတယ်လိုက်ကြလိုက်ခဲ့လေငါလည်းစပယ်ယာမရှိရနဲ့တော့ပဲဒီလိုနဲ့ကျွန်တော်လဲရန်ကုန်မြို့ရောက်ခဲ့တယ်။စားတော့ထမင်းဆိုင်ပေါ့လိုက်ပွဲလုပ်ပါအောင်။အဲ့တော့ကျွန်တော်စီးလာတဲ့ကုန်ကားကြီးပေါ်မှာပဲပေါ့။ဒရိုက်ဘာကိုတော့ဝိုင်းကူညီရတာပေါ့လေ။ဘိုက်ကလေးရဲ့ဖြစ်ကိုကြားရတော့မသိမြင်ကမျက်ရည်တဆန်းဆန်း။အဖြစ်ဆိုးလိုက်တာမောင်လေးရဲ့။မမမကြားရပါလားကွယ်။ဖတ်တဲ့သူစိတ်ညစ်အောင်မလုပ်စမ်းပါနဲ့ကွာနားထောင်စမ်းပါ။ဒါပေမဲ့ဆရာတော်ရဲ့ကုန်ကားကြီးကရန်ကုန်မှာတပတ်လောက်နေပြီးကုန်ရလို့တခြားမြို့ကိုထွက်သွားပါရော။ကျွန်တော်လဲဦးလေးလေးနဲ့ရန်ကုန်မှာကြံခဲ့တာပေါ့။
จนเราเลยนิสัยนี่เลิกกันนี่ยาลุยยาเนี่ยเลิกใช้ชาบีบ่วิการเลยง่ายจะไปจนเราเลยฉันก็มีเนี่ยเลิกเลยใช้รักด้วยรอดด้วยบาร์เลยสเวทุกอันยาลุชีเลยเสียตัวที่เดียดใจจนเราก็สเวทมาทุจริตจ้ะสเวทุสุรสเวกูช่วยบ่รู้สักดูในทุยาตายยาเลยเลิกสุรจนเราก็แต่แต่มามาไม่จัดจ้ะแต่ในจนเราเลยเลิกชอบวิจารณ์เราชาบีเนี่ยสร้างนิสัยได้ตลอดชีมาสั่งบุตรทั้งท่าเลยจนเราเลยวันตาอายาพัจจิมีรอลูจ้าลูชีเลย จะน้องเสียใจด้วยจีอาร์ยูเซนกงลีก็เลิกคอนในดูบายไปแล้วลูจันเนี่ยโชคชะเนี่ยก็ลูจันเนี่ยรู้แต่ยังไม่สั่งจะเบาไปแล้วปีรอยูเซนใช้ยามาเสียสิ่งที่น้องเสียจ้ะมาเพียบเบางั้นก็เสียใจไปรอเมียนตาทูตมีอาการยามาชาไม่เป็นสันในขยามามาซาตาเบาไปแล้วโชคให้ลูจันตัวยูซังซีบุรังชีบามาแล้วแต่ในจังงมยูเรกุตเลเลเนี่ยชอบลาพาเลยอ่ะสุริพยาจีก็วิ่งกับผู้บีรอเอาลูกเล็กคุยชาบุสุดต้องยาตีเลยจ้ะจะไปรู้ฮะ อาจารย์เป็นยาไม่ใช่เป็นไหมคิดดูร่วมเข้าเบาไปยาอันลูกกันเลยยาวมาสารมือวะมาจ้าบ้าบุสั่งยืดสั่งเชื่อมาอันลูกก็เลยใช้โบจิตกูทั้งทารากูตัวใหญ่ทุสั่งโบกูมีน้องจันโออัตวันตาต่อเลยปะอายังสิยสุราชวากาแต่มาสั่งอายังสิยกูบาลาลุนีมาบอกปะแต่ลองตัวจันโอเลยลูกจะจับบ่อาลูกจะเสียตาเป็นนิลิงาจัตตาอันลองกงมีเอ๋อบ่อาเจ็บบ่อนิลูกบ้าใช่ไหมยามะแต่ในจันโอเลยใช้ในกูเว้นปีรอ ส่งสารหน้าบ่อายังสิ่งลูชี่สุลูเวนส่งสารหน้าบ่เออายังสิ่งรอดูเลยไม่เช่าเช่นทำไมเวลาทาร์เวปะเปียป้าจังจู่ก็ทำไมเวียมาเลยสายบุกุติที่จะพักกว่าโตได้เอามาแม่จะยีทามาด้วยบุล่ะอันมีแต่มีเจ้าจ้าละละต้องดาวมีอาตาเช่าท่านไหนในสุราลีท่านในจันโอเลสิบเจ็ดเนี่ยปุจจุสิบไปกุทักเกเรกันเอาในเปียวยามาละกันสุเรเปียวยามาละจันโอปวันเนี่ยเปียงเลยก็อะไรมาเวสาราเวพี่ฮีพี่จ้าพี่ ฮะลาบีลาบีจันโอเลลันเบซีเดียร์อยู่เงี้ยบีชาวลาโรซีเดียร์อยู่โอเคบีเทลันเดจ้าพี่ลาโรจันโอเลลันพี่ตัวเลยลาบีเฮลาเนบีพี่จ้าพี่จ้าฮะพะลาเลยซีเดียร์โอจีก้าจันโอเปกูอูตีบีพี่ชาวลาจาราโกจีเฮจันโอเลจังบีโรเชนิมีเลยพะพี่จ้าว่าเลยทำไมลูโอจีอันนี้ยาวลาโรจันโอเลเจ้าจ้าบ่เฮพี่จ้าเนาะพี่จ้าพี่จ้าเชื่อมันในเนี่ยกงสุดทำไมพี่ฮ่าฮ่าจันโอเล เส้นสามนี่อารมณ์เบาเชื่อใจพี่อะไรพยายามเชื่อมันในอากงสวยขยันไม่สู้ว่าละไอ้มาจะนอนเล่นพี่เนี่ยเส้นอะไรอาจจะรู้สึกพี่เนี่ยรวยมั่งหอบแต่ในยามมาเว้นป้องนี่มาเพียงไม่พอเลยถ้าในจะนอนเล่นเชื่อมาอย่าทายให้นูกาเชื่อจีสิวพี่บีรอน้าสงคงจะเรียนมาตัวป้องนี่หลายปารีพอเล่าจะเอาป้องนี่เลยมาเตียวกาจีบอกกูสกัดเดียวพี่เนี่ยแต่ละจ้าเลยในงานช้าตาเรียนมาจะนอนเล่นตัวเลยให้ จะนอนเล่นป้องนี่ยากันเนี่ยเปลี่ยนเส้นมาลูกปาร์ตี้เลยไม่ยากหรอกพี่กากาถอดตัวเลยจะนอนเล่นมาทุเรศเบาสบายคงมาอาจารย์หน้าทันไปรอไล่ลากเลยขณะจ่ารอสาวจีตะคุเชมาก้าเหยียดตัวเลยนั่งงานจ่าตาเรืออารมณ์เส้นจ่าเลยจะนอนเล่นย้อยอย่างมิสนายตาบ่ฮะไปยากเกาเลยฮะให้เกาไม่ไปยากเกาเลยที่ก้าบอกพลุยาวเนี่ยเลยพี่สิริอันเล็กตะโกนหัวละมันมาเฮาอย่าเบาเปียโฮโฮมิวเลยมาพี่พี่สุโรที่บดเดบิวป้องนี่มีอะไรบ้างงั้นเราไม่เต็
ไอ้ร้องงานเราเจ้าแอนออนลูกก็มาส่งหน่อบุเขาใจลิอาเปียมาปูไล่ดาวิคอลูอาแค่เนี่ยเจ้าเลยอีสันนี่เราฮะที่แค่นี้เราสั่งยาตีเพียงนี่ว่าลาทุสันมาเวมันเนี่ยจะสิ่งเขาชอบตัวจะกูมีมีเอ็มไม่จ้าเราเวมันไม่เป็นตัวเลยไปคลีบะไปมานี่เลยเจ้านายอยู่อะวะมิ้งก้าวบอกว่าตะปูเนี่ยสูเขาละ อันแม่มาไปพี่พยายามสุยาบาสิเจ้าจะรู้เลยคู่วันมาสาวมาเอาพี่อากูเลยอันเลิกไล่ชายเนี่ยที่รู้พี่อะไรบ้างมันนี่จะที่ยังช่วงมาพี่มิงอาบาลูกชายเนี่ยเลยชายอาบอกพี่เจ้าก็โตตาไปเป็นแม่ขนาดมาเลยจะรู้สุยงานเลิกไปไหมไม่เล่าไหนมาละพาเลยพี่ถ้าเป็นแม่อันเลิกไปยังนี่จะเลิกไปยังไหมฉันเอามานี่จะมาเชียวอันเลิกแค่ไหนเนาะอากูทำยังจะยังไหมอากูจะยังที่ทำยังไม่สายอ่ะเดียวอันเลิกต่อมาแค่ยี่อ้าวพี่นี่บ้าละ ที่รู้มาอุ้มเลยโตตาแต่ยังเล่าต่อที่โฮเทลมาจงยาไข่บัวจันต้องมาดูเลยมีก้าวเก่าในการเลี้ยงอาชีเลยแกไม่เน้นต่อร่าตัวกูอนาคตสั่งมานี่อาปีไหลถ้าไม่จุยไหลโอเคปีโฮเทลไปกับยาดูเชียงไข่โฮเทลวันนั้นสิ่งนี้มาแต่เชียงยาสั่งสูบไปเท่าไหร่ล่าสากูจะทำปีไหลล่าสากูจะทำสูรจะนุ่งท่ากูมาเจอวันตาต่อเลยชวามาสิ่งตลาดจะทำมาพิโอนี่ได้ยาเราอันไหนนายยิ้มเหรอล่ะอาปะตลาดจะทำไหนฮะกูไปปูละ ฮะไปคลีบ่ะเปล่าแกกูไปคลีอันเลิกขั้นหลายปีเนาะชูตาจะสาชีบ่ะสิที่มา
ကျုပ်ကတော့သားပြရှူသားတဲ့တက်စာရှိတဲ့ခတိတည်တယ်။ကောင်းပါလေရှင်။ဒါနဲ့ပေါ့ဗျာ။အလုပ်ရရပေါ့နေစရာလေးရှာတယ်။ဟိုတယ်ကျွန်တော်ဖောင်းလို့ခေါ်တဲ့အလုပ်သမားဝတ်စုံလေးပေးတယ်။ဟန်ကြရကွာ။ဘိုက်ကလေးကိုကြည့်ဝါချက်ကတော့အမခန့်မဲ့ဟိ။ဦးစက်ဖက်စမ်းမှာတော့ရှာတာပြလိုက်တာ။ပိုပြီးပြောစရာကောင်းတာကမင်းနင်းတော်ရာကြောင့်မစရာတော့။မင်းနင်းတော်ရာရဲ့အလှကိုစားဖွဲ့မဲဆို
ตัวเลยตาเชนอังกฤษลูอาเลยพี่ออกมาเสียตัวเย่งานลูกก้าวเอจีลูก้าวเลยตาเนาะจีลูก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 ก้าวเลยตาเนาะจีล
Kaya Hotel Lube Kore, Koya Lurili. Tadala Madala, Yamamu Butara Bobia. Goodbye. Hotel Namego Pian Cosan. Tatishima Palaya Hotel Lu call me and Shingo Suleme. Tokawe. Jule Josa Tababia. Ningega English Sam, Matinga Yalula Mateo. Kologo, a simapu, Palaya Eho Pau, Palata, E. Ketovaro. Hotel Banshanga Uja Sine. Manijaga Umama, to make my amount bolly. Minindoraka hotel go see man can go down in it. Langanja Tarigo Ekan, Juzo, Chuimuego, down with you yare. Chili, Mabaye, Labi Labi. Hotema alo the man as they love shire. Idema alo umyazong or genovebo. Genoma barri niaje lugum shibu. Mabaye, Nagaba de la Sare, she see likewa. Shuni Piamuzino, ho. Goodbye, Labi Labi. Driver lama go pure tino. Now nine wago lizay semelo. Neonio be egon gus, nania pian pilao. Ho, Manegaro eddie lee eat the daji pianya duyawe. Penny lee eat the da male ea gonche, diwaubia. Edelu a tree tree let do let down a low tree abye. Long joe yi male genoha down yuare. Hodo, the gaza pikele inga niwala. Uyamu alohale, genoe dweber down with the kuwebo. Go pikele ye, yet we shan be in bemenu, she long be vano. Suppose uncle salad genone milapo. Goodbye, Jetone alu lano abi baune. Beme mari, tabi metano pure bari. Said dog. Meaning to run it at two look and yara uabe. Geno de azi maluba bobia. A more people. Geno rupalaya hotema. Amuse me went and ga. Meaning to run ema. Don't yell be shida. Genarika yojali rigibe. Ejo gonda say mari pitare. Samya diane. Sunny kimbusura gale. The tea and you read it. Through tema meaning to raya bawalia. A 2 days on Mabe. A payment she rovu, a me ujine, Mangi don't ya go to wear look and dream when ya ali. Do need a got down galapa mali. A saying you begat take out in Chibime, Osa the nan ran by Shari to leave our baby. Dine gane tana is when a gentleman she bow. Tabby may do that like him, Miss Wayno, choosing it to mean the Naguro, that the long junk and dream will lua ya. Tabby may see a doye. Do what adaluyo, Nina mamma ye? Tile gali mamma she a boam you are sorry way. Tanido, meaning Dora, tiny egg and gondama, Lunga Chacho de out tiny out, geno twin like Jaro, Topa Domi, eh? Chigan Pia Gauli, bo. Hika, Minga Pia Gauli, Pia, Babiane, Tiho doye down with Gan Lonjo imu by Glis Rangawegua. Minku Hodoria twat, Tinia had down with Shidurida, Tayarinia. Geno Guji and Samya Diane, Sunny Kimburua, Mielomias and Bugon Biro, goodbye, Baro. Eh, era, Tiho de Banshe, the Udi Dota, good type you weed it. ငယ်ငယ်ကြားတမောအရာရှိအခုမြန်မာပြည်ကိုခဏပြန်လာတော့ခပဲဟိုက်နာပြီကျွန်တော်လဲအားနာတော့ရောအလုပ်ထိခိုက်မှာစူးရာရေကိုသူ့ပူပြီးတော့ဘာပြောမှမသိဖြစ်နေတော့သူငယ်လေးကပြုံးပြုံးရွှင်ရွှင်နဲ့ထိုင်ရကထလာပြီကိုတာဝန်ကိုကြည့်အောင်ဆောင်ရွက်နေတဲ့ဘရာတာကိုကျွန်တော်လေးစားပါရပြဗျာဟုတ်ဟုတ်ကဲ့သူကကျွန်တော်ကိုစိတ်မစိုးရဲ့ပြင်ချီးကျူးနေလို့ကျွန်တော်လဲစိတ်သက်သာရသွားတယ်တော်သေး
တိတ်ပဲမထွက်ပေဘူးလားဒါပေမဲ့ကျွန်တော်သိခံပါတယ်အလုံးရှင်ရတာဖြစ်တယ်လို့ကောင်းလေးကသဘောကောင်းပုံလဲရှားလို့ပါပဲဘရာသားလိုလူမျိုးရှိတာဒယ်ရီဟိုတယ်အတွက်စိတ်ချရတာပေါ့ဘရာသားရဲ့ပြီးတော့နိုင်ငံသားမှာအနေကြားတဲ့သူတွေဟာဒီလိုပဲစကားပြောရင်အစေးလေးနဲ့ပြောတတ်တယ်လို့ကာသမကိုလှမောင်ကပြောခဲ့တယ်မယုံမရှိနဲ့ဘိုက်ကလေးနိုင်ငံသားဆိုတာမစဲရရင်ထမင်းစားမဝင်ကြဘူးကွာအဟော
后老这边，南安家大人家伸手来，不让谁家的嘞。这看看，不里面先批家表表也好没，明年到那把大边表表楼底下那边，第六下作业刚刚要拿呗。但那不，下班，都是把表你家的没呢，属大人家马上来搞你嘞。这弄来新闻上了，真没了，明年到那个表表嘞，第六个半夜，俺的婆子家。刚买的药呢，没什么新品的嘞。阿拉姑婆妈这样对的，特别没得奖赏的啦。之前我办刚离世嘛，阿里刚买的对比，别的哪里得公家啦。阿姑婆几个都刚买的个，样样塞塞，表扬么啦，说不着。阿姑都没买的新品的家哩，手把把，再把个烂毛表的了喂。人家家大人呀，阿谁么办呀？阿表的不说了好没？别那边，自家的空表来，阿谁自家老那个办你着了？这个是谁的路里边边第六年上回家见了比如不马几个不几个八百亿的比如阿米亚路程的阿南马市的办屋子呢不几个我出来的刚来过办屋来过外表改进哦这种谁的所以提高几个干的比较边提高你个这种密码有多内那边都刚报的给啥这种马当文是的人那你家几路个爸妈边边边边当门到你来的按摇别按摇，就刚报答就没妈妈阿边么事不？看伢如何得也龙泉一年了，看伢如嘛当回事嘞？当妈妈的拖拉机也爱理没啥子耶？他来包了别？就那看咱尼阿的车位在哪里里表表也好没？过车票位阿尼来路路好得来拉别，每年都让恁是来摸来，自家表来恁说了，就那嘛乌努就开包些作业，都罗家不如表你家来说了，其实家里表比之前你家啦，就有的单位表你家来说了。没地样了，不为你们提台么的皮样啊，宝贝。家人把有没没的也，只能来谁对里边。人家说，男人家大人啥家到家了，家里的一些老家人的可比的快。阿母有你没有啥呗？都说男人家大人一些到家了，谁敢闹事的？男的老不到的。Mr. Bai， 一些说了没得样么到要，家买一提开没，工地干家没，路刚路到吧？把人表表表，只能干了木马匹马吧。我妈老干几个米龙下面哩，阿都得变明年个米龙下面啵。骨头卡骨下今年刚没有开的，好吧着，我家睡眠的米都在办么啦？开单位十八磅着，看咱亚边没？把今年当然为的那点好啦，先着耶。阿不要过寒冷碰皮也没，阿老过三楼你亚啦啵？年关对关下你亚啦，为今年腊八为哩。古巴爷，这边我爱得瑞个李子嘛多久亚没？古巴怎么来来去？好个。古白族一边阿嫂，这马李仔家里边张家来站呢 ，mini bus 个李仔坡地个奥特有问啦喏 ，OK， 出来把个路子走了对南么了，谁查完没呢？这那帮人我先找名字在哪里？古马家好在云南旁阿边，比如漂亮你的部分呢，云南马家没你家背他的，记得背面门，那比如客家马家，哎，塞鲁拉峰，说个路人呢，一天进来没撇钱，哎，你塞鲁拉峰我那个改名 style 呢你咯。得得了，国家钱眼拿起了，阿个高马里瑞个阿天的钱玩几年了，舍得路上偏没地来住，路人拦不掉，白么你得多贵？今朝夜 hello 土蛋炒，李仔家路里个玩几家嘞？阿个想了玻璃 ，hello hello， 阿得我嘞，别玩了，李仔这窟窿面脏，我你得拦不掉。古白，阿得瑞要你为高保地个阿个毛拿起比了，哪里呢？对嘞对嘞，阿个为来包表来没谁打架。古巴塞鲁拉峰我讲他呗，别呢，没得样奥表你啊嘞。现在我李仔这个大大家呢，这都表什么？嗨，塞鲁拉峰啊，弟弟是罗真奥的阿米亚呢，阿丹公奥表米亚宝呀，努力玩起来就了，上来把位塞着耶。格里格啥子啊？塞鲁拉峰呢，都玩一挂，表要没？阿古真奥是嘛，你妈会变多浪阿塞老嘞，苏米尼嘞，哈，多浪阿塞是罗，我打来打着，提多浪威里不露亚的嘞是罗。好在我拿的南安家大人哦，今朝个努力的么是，过年老干不一样嘞。古巴也可比没，单就单就，今朝个阿的老过年的转，南安家大人家没铺设备了，多拉人背他，多拉，哎多拉说那个路，但呢今朝嘞，明天家己是嘛，你忙完的来来的，明天家己个都不好下话嘞。记住进来的明天家己个，我个慢慢跟跟们老的大面对话来个，白个里头，看来下边。我多东阳阿仔来么内包，这都也啥来谁多为呢？这都那么妈咪，这老是个拉来谁家妈嘞？或者嘛，边上就是不亚些，时时拉给家娃，到底比拍起来，
Palaya Hotel, Pilan Shango Mu. Cocotto, Tamaru Penny, Twatamale, eh? Ha? Morinji Kito Aramakama, Mukoma, Twatarapo. Udo, Mukomu, Nala Dona La Gendi Osa. Nala Dona Zura Pajara Lailuga, Chowne Mang Hari, Deni, Linga Beta Jani, Mille Titani. Inly, Mupia Mavi Twatarapo. Ainama Gama Dimienta, a little good to a giddy. Lagama Pagliya Sao, Ganga, a bouncy. Muyari T Sanga Lightjoy and Lope. Can it your hunger puse miro in Utoa Yame? Mula Miaga Limian Sami Gonzonga Jibi, Chenone Matimia Le Pagilita and Le Doyen Pinsen Jari, Chenotone to Lubuji Sotan Mali, Ibami Pia. Kayisenga Soso Pipi Shilari. Nye, Minga Pagili and Masura Gong Kong Wipo, Tama Pagili Kontama, Timarido. Tilone Chenoto Dong the Kato Topi Moto Seiko Senya, Jolly Lama Jia Dai, Shang Lake Ya. Taniawe Lu Ojiu Dwila Shalu. Pega Mianle Bui Mianle Matiu no. Ha Udo Biru, Dima Pagli Pian Labi Pia, Mima Ba Pa La Re Pia. Chanule Lu Ojiu Du Wenji La Ya. Pagli, Seto, Ha. Maru Yango Lam Luwe Akube Moto Seiko Sen Lara. Dodi Ya Bo Pia, Malue Dora. Tane Di Mingli Ga. Chano Sare Ma Pare Minin Dora Li, Shuao Ko Lara. Chano Ga Pagli Ye Son Chago Jebi Chichu Ya Wari. Mengaliga, two yokalita yolo, la balone. Pagalina long long mamma damabu. Adabene pamam sabu. Shashi lubanga, chomo lari, mingaline. Pagaligo, two santaque, wine on jijaya. Mingalima shallu, kamapo, winchia. Pagalia topo lavi. Hey, Luri. Palu de la wine genia, lady machine, be toja toja. Ama pagalia. Jija lida. Mine papa de lulega, hom, hopa. Pagalia shingo corre. Mianau chie. Papa de lisro, tanga mima guanga mima, shembana, doja, eh, mima, jada mujo, nashi luda, jayara. Pagli is a cargo, joa dariga, but we maja jao, didu lead them ya talare. Tuza mabigua, gigan pe uchila, did a carve dribure. Menguda ne papa wadisra, tamu ni mabe. Mingli negua, de lo gamia. Maonai duga, de ru me like de. Adamie, Pagli uma juya, muma, shall jali rimashilo lague. Mayonai lono mijiraba, same as one, no? Amana shamato, we penny jari joa damiane, say san lari de be pikelido, jala in petana, dala, nine damo, chenole in bago, mian cogere, taran sasulu, lutichoma, chenoto nama, yonsu yonsu laila jaje ya? Lubioji saw de mama, wayin togo kai miao ye? Hey, laye gong like his, eh? E deu de lo lighting in a shine qua tiella, huh? Tu le lang anibi. Lu ole nama danjangere. มาเตี้ยเมียนกายอมมาชอตั้วกงตะมะซงผิดกาไพคลีเยละกูมะลุตั้นซุบปีญะนามอคากอกาช่องนี่เดงามากูมะตั้นตะลุลุเตกาวมาริจี้ท้าจาเหงายอมมากูเนนุตะอเปญตะยาตาเรเอ็งโหยอดตอไพคลีกามิงคลีเนไม่เสร็จไปเดมิเนฮอราทูเสียอุตตบีเดญัญญาซาตึบไปปอดาโรทูมาโทเตี้ยเมียนเนโอเคရှင်ไพคลีบารองกว่างาเนเลไม่เสร็จไปอยู่เลยกว่าเมียเลอ๋อหุตาเมียนเน ถ้ากะดูตังเงินเจนลูบิโอจีซอตะมองเนี่ยแม่ทาเนาะอ๋อกูไว้ตังเงินเจงอ่ะพัชลาอูไปกะเลยมิงกอมมาเลียงเอาคะเลจาลูบิโอนี่บาล่ะลูบิโอจีสกาจังไปกะเลยเนี่ยมีเนี่ยมาแฮ่แปะๆชีมอเรพัชลาสรว่าอิงกะเลยลูบิโอบิโอราตีบ่าวนี่ไปกะเลยรั่วตั่วมิงลาเอกังปวยเลยลุบิโอมาเวอ้าโหเสียตั่วเยจนเราမျိုးมาลุกแกไปบ่าวเวเปียดาริยาปะกาตะนะริบ่ามะรู้บ่าวลูราป้อมองเลยเยမျိုးมาลุกแกไปเม ကိုရကိုရမလဲလောက်ရအောင်မှာပေါ့ဒါမှလူကြိုက်နှစ်ကြိုက်ဖြစ်တာကွဟာဗျာဒီကိစ္စနောက်မှစဉ်းစားမယ်အခုပိုက်စာနေပြီဘာစားเสียရှိလဲဟဲဟုတ်ပါရဲ့ဒီနေ့ခီးထွက်မယ်ဆိုတော့ဘာမှမချက်မိဘူးငါရွှေရောင်းမာလီအားနာเสียခဏခဏလေးနေအောင်နော်မသိမြင်ကပြောပြောဆိုဆိုနဲ့အိမ်ပရင်ပေါက်ထားသွားပြီတော့တော့ဘူးခင်ရှင်တို့အိမ်မှာထမင်းပုံရင်ကျုပ်စီရူခဲ့ပါအောင်ကျုပ်ရောင်းမာလီဘာမှမစားသေးလို့ကျ
ตัวเองอ่ะล่าเรื่องตัวเดลีเนี่ยยินดีเรียนมิวตัวเมนินต่อรักกับอาณาล่าเลยกูไปหูเลยโอ้กูไปที่น้ำมาซาดาวใส่ในปลาลิมชิวละอะไรก็ไม่ต้องเวลาอย่างเลยซาดาวใส่ดามิวมาหอบอยู่แบบโตโตแต่ตีอาตานิซามาไปคลิกกับเมนินต่อรักกูเข้าเลยตีเลยตัวกันนายบอกอย่างเลยที่แบบมาเราจะโน้ตเป็นส่วนในบ้านอยู่ละจะไปเปลี่ยนขยะมันรูปเช่นนี้ไปจะโน้ตเลยไม่ก็เลยกูอาณาล่าลูกไปคลิกที่รูปมันเปลี่ยนเลยกูอ่ะ ตัวมามันตีชาเลยฮะเสร็จตัวจ้าตงจ้าช่างจ้ามาบ้ากว่าพาจ้าตงจ้าเลยจ้าตงจ้าสุดแล้วเลี้ยงไม่ยากจ้าเยี่ยกูมองหน้ามาจ้าน่าวไปลูจีเนี่ยลูจีเอ๋ป่วยจ้าจ้าตัวจ้ามาเป้ากี่อะไร
อาจารย์มีเป็นชนอยเอ็มมาหินลาปูดูนับปีตัวเสียลาปูดูทำไมวันทุนเนี่ยสิการต่อเลยเชื่อใจตัวเดลีเป็นช่วยเจมวยเจเนสิ่งจังเดจังสัสสุลูราจังเดจังเอ็มมาไม่ใช่เสียเลยชาจันบีรอลาปูจ่ายเปียบงาจะตัดเย็นผิวบีรอตัวสัสสุลาออกมาตัวที่เจนารีกูเลยมาดีมีนักกับปีตัวสัสสุจ่ายมีมีนจ่ายอามาดีมีกูไปคลีนเนี่ยหัวมามาที่มาเวชิชามาละนิวเปลี่ยนลูกสามาละ ช่างมาดวนมันแต่ในตัวมาเตี้ยงกันเลยสไตล์เต้นเต้นเนี่ยพี่เอ๋อาชีพเนี่ยยากปะคิดเป็นยังไงจ้ะจีเบนี่รู้ทันน้าเลยเด้มาจ้าตัวเฉยมาจะน้องเอี้ยสบวยมาเฮียมิวส่งตู้เสียมิวส่งแต่ช้าสาวเวต้าเวียมยากะพงจีเวต้ามียาวชินีเลยเก๋ๆนี่รู้เลยเปลี่ยนจ้าหรอเลยที่มาเอเดทมิสซาร์เราไม่อะไรดีจ้ะกางกางน้ำมาซาสุยาเตียวมาเตี้ยมีเนี่ยเท่าไรหรืออารมณ์โชว์ชูเปลี่ยนตัวจ้าเลยมาเปลี่ยนตัวการลูบิโอจีสดจะมาไหมงามา
ตัวเราคู่อาจจะมันน่ารู้เจียมยาเพียรูปยูจิกับยานี่ไม่ได้ทำมาตาเพียรนี่เลยไปรู้ด้วยด้วยเนี่ยลุงน้องก็มันจำมือไปกันเลยล่าไรตาเนาะเนี่ยตาอากูสบู่เนี่ยบีตีจีเมนิ่งก็งาสาวสาวไหมตั้งยังเชิงกังปีตาสาวเนี่ยบอกเลยยูดูเมนิ่งตัวเราก็ทำมันจะเป็นการมาเมกงสาบีเจ็บียูดูมีตามยาสาวดาวเนี่ยเลยสักจะโน้ตทำมันต้องเลี้ยงลงหลักด้วยไรยามาลีตาไทยตาสีเลย ถ้าจังเลยกูเคยกงสีน้องเนี่ยตัวก็เอเดสุลามาเจ้าในใจเลยทำไมซาตองจะไปนอสกาสมีพี่จะสู้ใจเนี่ยยามังกูเป็นยาวชิลาเกจีบีมาตีมีเนี่ยมีเนี่ยไม่เอียเปลี่ยนใจบีมาเปลี่ยนนายที่ตัวกาลูกพี่จะสู้จะมาสู้จีเปลี่ยนอะไรกว่ามองน้องนี่บีเปลี่ยนมากไหมกว่าตีจะนาลีตะกุลไม่เปลี่ยนสีพักเลยเนี่ยมีมีเนี่ยมีเมื่อกูรู้มาจะไม่อยากเอ้กูรู้มีตัวชอบนาลีเนี่ยสงสารอ่ะมีมาสีกาวตะกุลกูรู้ชื่อเมลุงอาเทเน เนี่ยสั่งสูตรทำยุ่งไม่ยากไหนบุเอ้ยไอ้ดิซีนี่เลยเอาไปว่ากว่าไม่ต้องมาลุ้นรอบ่าวเอาลูกพี่จีบว่ากันจะเอาไอ้ดิซีนี่เลยมาสาบากว่าเนาะไปกันเลยก็ง่ายกว่าเดี๋ยวมีเงินก่อนเองอาเปล่ากี่อย่างกว่าง่ามาไปซีนี่มาไม่ใช่บ่าวไปกันเลยก็ไม่ใช่บุลูกพี่ต่อเลยลูกพี่จีก็ไม่ยอมจีแต่ละสัตว์ทำไม่เนียอาจารย์ตีรีบว่ากว่าไปกันเลยอาเอาตั้งหน้าว่ากว่าไปกันเลยแล้วแต่เงินเส้นสายเปลี่ยวไปแกมาทุบว่ากว
อาตาลูซามาว่าปัจจุบันสิงห์ดีงามลงต้องยังลงยามาเนาะอีพี่พี่ว่าปัจจุบันสิงห์พี่ว่าปัจจุบันสิงห์อ่ะเบี้ยงพี่ดูการกูจูเบี้ยงตาสีเบี้ยงหิงกูยารุ่นเจนเชบีอาเขียนส่งตั้งยังเจนตียากูจูยามะอาเขียนส่งตั้งยังเจนที่ว่ามาเชียร์ล่าสุดจีอาหมีมาหมีเอเปลี่ยไปกันเลยชัวมาอ่ะเชื่อส่งอ่ะเขียนส่งตั้งยังเจนอ่ะไม่ไม่บอกว่าเอออะไรปัจจุบันสิงห์เอาอย่างดูดีสิงห์อ่ะสับปีพี่ว่าไหม มันนั่นลีนายมันถูกเก็บไปอย่างไรเนาะแต่ทำไมสิ่งอันตรายยี่จีเลยใส่ชาไปกันเลยใส่ชาหรือพี่จีโซ่จะมาเลยวันต่ออายาอีโมมาพิเศษตัวอะไรโซโน่ไม่ก็โซโน่ไม่แต่ที่มีการย้อมมาจะโจเน่ตู้มาเอียงเอี่ยงจวงเอี่ยงเป็นเน่จะนั่นเลยไปกันเลยเย่ชีนายก็เส้นสายเนี่ยแต่ยันเนี่ยมาเอี่ยงก็วิ่งเกจียไปกันเลยเอี่ยงเนี่ยมันนี่นู่นเลยมีอันตรายเลยเฮ้ อาหม่าหูด่าตัวว่ามินุลิมีอาการเนี่ยมาเอ๊ะแต่ที่มีเพียงทว่าเอลิเม่ไม่เนี่ยอาณาจักรมาลูกอาเสียดรอมตีว่าวูฉันรู้กันอุยอบาปองซันเนี่ยแต่ยังกูได้ยาสีคุยดับยาเกะเอ๊ะไม่เป็นแม่ลาบีทุ่งซันมาบีอุยอบาปองซันเนี่ยฉันรู้เลยไปคลิปย่อเรื่อยอุยอบาท้องซันนี่กูไล่มันไม่ยากอ่ะป้ามันไม่ย่อรอไปเอียวันบารีมันนักเก็บมือต่อจะโดนแทนจ้าเว่ฉันรู้เอชามาพิจารณาหนูลาย ไปคลิกก็ไอ้ยาทำมาไม่ใช่หรอปุ๊บนี่ไปคลิกดูย่อแล้วชาวทัวร์จ้าเร่เฮ้จ้าตามมือจูไปคลิกดูข้ามาซ้อๆทับอยู่แล้วไม่ชาวผู้บ่าวตัวพาติดหลุดเลยอะไรอุยอบาปองซันเนี่ยจ้ะฉันเอาตัวเบาเฉยไปอุยอบาปองซันแท้ตัวไม่มาจะชอบเลี้ยวชาวหลงจะจีบอุจจาร์พี่ไปเลยไหมอาจารย์ยามยาเลยไปคลิกฉันเอาเรื่องนี้น่าเตะกูแล้วเต่าเต็มไปแล้วอาพายนี่ก่อนยามบ้างก็มีนี่ใครรูปยูจีซอจะมองยังไม่ฮะ เสียใจตัวเปล่าในเอ็มบอลแต่ลาบีเราบอกเสียใจเล่าเปล่าพับพี่รู้เลยโหลุไม่รีซอจะมาบอกแต่จีบ้าสีอารามมวยทารีงานจิ๋วคู่บีโร่เห็นชัดเจนเลยอาราอากูแต่จีสีตัววิทย์ต้องขัดทารีอาราไล่พี่บ้าอุดอบีเย่ช่วยส่วนพี่บ้าไม่ใช่ในสภาซอจะมาเย่ฉันเอาเชื่อมีเชื่อบีแต่ยาล้อมาเพียงงานผิวสโลแต่จีบ้าสีแต่ในตาสีเราตีทารีไปกันเลยเย่ช่วงตรงลูกกว่าเธอแต่ที่สุวรรณสาบเพียรูปยูจีวันตัวเจมิพี่บ้าเร่ไม่ยากอะไรชูบ้าไปเลย มายากาเลยชูบาบิลูบิวจีเอที่รู้แน่จะเอาเลย
อพยพกว่ากูช้ากะซอจะมาอเมริกาจะจีเองกูไล่เข็บบาร์เร่ฉันเอาดูเลยชัวร์เลยแล้วใจแล้วเช่าแล้วใจยาลูเรียงสูงยงสินเนี่ยพี่นี่เอาตัวไล่ชาร์เร่พับพี่นี่จ่าเลยไม่ติดอู้ลูโอเลมากะไปคลีรูซงด้วยเบ้พี่ยังจะเอาเวซามยานี่ไปคลีมีนากะชิดมีอาตัวอากงปนีบาร์เร่บาร์เราเงียบลับไปเมนี่ตัวเรากูชัวร์มาลูมีากะอาทุสันตะเผยไว้องจีจ่าเร่ หัวเองก็ที่เองก็ทำให้สาเพียบไปคลีกะช่วยโจเฮงพี่นี่เลยกูไปคลีรู้เองเลยลาเลยเปล่าที่นี่ด้วยทำให้ลาสาวมันไม่เนาะโอเคอาลองสนับพี่ว่าสิยามะฮอบิล่ะกูรอช่วยตั้งบ้ากูเช่าพี่อยากเอ๋ยแล้วเช่าไล่เอาไม่พี่คุณพี่ว่าโมลาวีไปคลีกะมีนี่ยังเล่ากูเสียกับเธอตัวเลยฉันเอาดูเลยแต่จีเองกูสั่งเลยชิดเคจารีไปคลีจ้าเจนต์มีอาไม่เนาะชิดวงเช่าไปรอเว มูกงมีสูบไม่เลยน้องสาวมูกาชิบารีมูยัยตัวอุ้งใส่เนื้อมันนั่นยังจีบดีกันไม่มีอาบ้าบุฉันต้องการนิสัยตัวอเมริกาลงงานกับลูกสาวมันรู้เว้อพยิ่งตัวอุ้งสตาร์มีพ่อเลี้ยงเอ็มมาเซนจานีรักกันเชิดแต่ไม่จ้าเก็บดีโลเซนจานีรักกันไปคลีมิวมาสู้สังลาเรงวิริโอมาเต็มยังอากงอะไรลูกเจ๊น้ำมันลูกกระเพื่อเลยมั้งฉันต้องมาพยิ่งกูเซนเนต้องในกายช่วยเลี้ยงมาปวดท้องลาเร ก้าวมองแต่เจ้าแต่ดอกพิจารณาเลยฉันเอาดูมาชัวร์กูก้าวเวลาละก็จงต้องจงเก็บมาบ้างละฉันเป็นส่วนมองนาฬิกาก็จะน้อยเองชิดเดียมาตรงนี้ทุ่ยใส่ตัวมาเลยฉันเอามือพยายามเส้นกัดด้วยบุหรี่ป้าเชื่อสูรีพูดดังกาจีเป้อารมณ์ฉันตามมาสิในกามอยู่เป้ประตูมีอะไรหอการกับคนหนาวิเส้นละตัวตาจีบาสิเป้ฉันเอาเลวันตาอาญาในปีกาฮะตาจีรูมีอะไรกูชูราเวียะ แต่จีตลอดฉันตามมาคุ้มมาไม่ตีอะไรอ่ะพารีลาพี่เนี่ยเลยอุดตบไปโน้ตาแต่จีเวลาเลยกามเอาละจันจีเสียบยาฉันเอาฉันตายที่การเอาเว้มันสิบุทายาเราอิสระไปอีไลตายยิ่งก็ตายแต่เจ้าในตะลุไปก็แกทารีโอทาร์ไลปะไปคลีเนี่ยมิงคลีโอที่มามิวกาเอเดรีปาลาร์เอฉันเอาเลยมินิโตรายมิวสุรีพี่อาเมลุตัสซาบีวันตาอาญาเนี่ยไปคลีรู้กุลังโคลายเตไปคลีเย่มินิเย่ที่มาเอเต ไปคลีเนี่ยมีนี่เลยเองบอกมาเส้นหน้าจ่าเลยประตูเรียบจ้ะมาติวงาสีเย็นส่งเวลาลงไม่นอนสิวไล่ปูระทุ่งเส้นการ์เรมาวงเนี่ยเปิดตัวไปรอก้าวออกมาแต่งาเสกแกลูจิตอุปเชกเนี่ยคงเส้นลาบีให้กองไปคลีมาพี่เนี่ยไปคลีเอ็นยิ่งจ้าโก้สวยสดใสมีตะคุ่มไม่ยากคุ่มงามิงมากลีกูคู่เรียกกองอู้เจ้าเส้นฉันนึกในตาจีบาสีมาโยชิพยองเลยตัวเลยชินิจ้าพามาน้ำเลยในอ่างพี่ตัวไปเจ้าอันพี่ตัวเลย พอรีพี่ก็ไม่เลยเหตุก็เป็นมาเลยงานไม่มาเมเน่ช่วยตะคุ่มมาบอกขมยาตาลุยงมาอะคุ่มมาปางงานไม่มาเลยขมยาเนี่ยป้ามันไม่ใส่บุขมยาไม่เสียเลยมันรู้ล่าเสียเลยมันรู้น่าเลยละพากว่าไม่อยากคู่กับยายาสักสังเอาเก๋กว่าทุลุยเลยตีจะจังไปกลีเพียงทางจ้าตัวเลยถ้าเป็นแม่เช่นแม่ไปกลีมาลุเล่ทาวีลุยงมาเก๋กว่าตีซะไปกลีอะโมโซเชียกับเพียงแต่ลาบาบีทุลุจิมาจะไปเลยบีมีจีบอสันสันเลยตัวเลยไปกลีลุเมลุเมนอคู่ไปลุเม ทุเรียนก้าวมากำมันตุเส้นลายไปคลีกาเส้นสายยันเป็นลายเป็นมาเฮ้อุ้มมาเมาห้าห้าบาร์เรมังบายยาใส่เทมากว่าหัวมาอู้เจ้าเส้นอะไรตัดดิเลนเอบีเอ็งบอกจะมาอีสิสิสุนิจาราบอกว่าที่มาลู่เรตีก่อนอารมณ์เชิดเขยพี่กองจ่าเลยไหมเขาเดี๋ยวเดี๋ยวที่ลู่เนี่ยตัดดิเลนเอตัวอู้เจ้าเส้นก็ภาษีอุ้มมาเมาในมินิโนกาป่วยจีบีรอเอ็งบอกเดินตัวจ่าเลยไปคลีเอ็มยันนากาวันเนจเจนจีกวยดอตาพิจิโนเนชอบโยนี่เลย ฉันนั่งเล่นไปคลีน่าเช่าละก็ไปรู้พี่จ่าเลยไปคลีเสียตัวตัวเลยพี่พี่บ้าอ๋องพ่อมาหน้าเลยลุไม่ยาเราไปคลีก็แต่เพียงอลีด้วยสาชาเลยเจ้ากูมารอมาทุเราบ้าเสียตัวเย่ฉันนั่งพี่พี่บ้าเราไหมกูจะนอนเนี่ยเช่นพี่เจ้าตัวมิวมาจะนอนอัลลุตัวลุเดปลายาโฮเดปันเชนอู้เจ้าสิงเนี่ยน้ากาบอสเซนไลตัวการมันนี่จะอู้มามาอ๋อเมื่อสายมาปารีตัวเลยละเขาเดี๋ยวเสียตัวเช่นเพียงอย่างพี่มีเนี่ยตัวละฮะ
เจ้าสั่งมาฉันก็ได้เรื่องไม่หนีไปละแกบอกว่าเขาอีท้าไปรอเส้นสาบเอาเฉลี่ยชูบุมาพี่นายมูละฉันรู้อยู่มาลู่อยู่มาอู้เจ้าสิงห์ไม่หนีกับป้าใหญ่เบียดขันเบียวทับปีตัวเลยจันนอเลจ้าละยาเลสการีตัววันนี้สาวยูจูมีอาพี่สาวขันซาละยาเลยพี่ยาลีมังสวยไม่ได้มีเอไม่เนี่ยงูอยู่ปีรอเจพิงอุตการีทับตัวเลยจันนอเลไปทำมาจ้างจีนีปีมาตรียาปีรอนักกับพี่ละยาละบ่ไม่เนี่ยไม่เนี่ย ไม่เนี่ยขนาดเล่นในบ้านพี่ขนาดเล่นในบ้านจะนอนเล่นไปตู้กับพี่ขนาดพี่สาวสวยนุ่ยใจเลยตัวเล่นเวงแค่มาเลยไม่เนี่ยมามีบาร์กูบายเอตัวนี้เนี่ยอุจจาร์เซงกูน่าจีบีเมะวันนี้ก็เชิญตัวกูรอมาเยี่ยมเชิญบุเรลีมุ่ยเจนี่เลยจะนอนเล่นอาบียาระบ่ตามีเกียรติยาวยาตัดที่ปอมไม่เนี่ยแต่ไม่เข้าใจที่เกี่ยวสาวตัวเองอาตีลูรอมาเพียบผู้เลยตัวไม่ตีนั่งลงจอการในตีตัวไหนเนี่ยเดะพี่รอตัวนี้เนี่ยเลยตัวเป้าเวงจะม
เมื่อนั้นก็ไล่เขาออกมาแล้วตาลีก็ไม่เส้นสายเขาเลยไม่เนี่ยเมื่อนั้นก็กูก็ตัดที่ไล่เช่นนี้เสร็จแล้วยังถ้าเกิดเราลุยเลยก็กูก็เข้าใจยังเช่นตามมือจับไปเส้นสายเต้นเลยถ้าเป็นแบบนี้กูลุยก็สาวจับกูไปอายุมูเช่นตานี่จริงจ้าละช่วงเสียมาก้ามูลาบีเมื่อไม่ใช่ได้ตาเปลี่ยนยาจีส่วนลุยไปพิกกรรมเลยมาเปลี่ยนอะไรเช่นมูสาริตาพิจารกูไม่ใช่ ใจเนี่ยการเนี่ยมันยากนะกูเสียดเจ็บเสียใจเออลูเร่ลูเร่ฉันรู้บ้างมั้ยล่ะเธอก็ส่วนลูเดียวพอกูเจนเดียก็ที่กาเวกูเจนเดียก็ที่กายไม่ส่วนเต็มบุเซนเต็มเลยลูสุระอัตเนี่ยลูเล่าตามมาบุเอเชเนี่ยลูเล่าอย่างงามมีรู้ยังกูจะรอเธอลุ่มหัวตัวเลยเสร็จแล้วที่กาเปียงมีพิจารวิสมัยชาเมมีบารีว่าตายอัลลูตาชาเฮกงเซนงามมันเลยบุที่กาเปียงเนี่ยตัวละ ลูเรก้าเวเปียงเนี่ยละจันโอมาดูใจจะรอบ่าวที่จะรักก็รอลูเรงวยก็ผู้บิดอ๋อกูเกิดลาจ่าเลยสุราบ่าวที่ลูเรเดี๋ยวมาไม่เนี่ยเลยปาราบ่าวยาแต่เมื่อจันโอเปียมันจริงยาบ่าวคนละปาร์เมเนี่ยไปสัญญาติพิเศษมาไปสัญญาติพิเศษกูเชื่อเลยตัวจีว่าฉันมีบุตรจันโอเชนเอมาเวชีดาวจันโอตัวกูนี่บุษงพี่นายเจไม่เนี่ยเช่นถ้าสูจันโอรู้จักกูไล่เขาหูมาเวมีพ่อกูเล่าจาราบ่าว พี่รอกะลีก็สมมุติจะน้องสุ่ยเลยจะน้องมาเลี้ยงยากูไปเลยตัวเล็กกะลีไม่ใช่ลูกกะลีแต่ลูกจะเนี่ยจ้าละอืมอะไรเราห้องเขาไปถ้าทำไม่ได้ทำไม่ได้พับเฉลยไม่เนี่ยไม่เนี่ยใช่ยูอาณาสวรรค์ในตัวไซนี่พี่มากะลีพี่มาพอนายไม่เนี่ยไล่มือยามาสุรอเชื่อเชื่อเสียงจีกูไปเองอ๋อเชื่อแต่ละไม่เนี่ยกูรอเชื่อแต่ละอินเลยกูใช่มาทารีพี่เนี่ยไม่ใช่หมอบ่าวกางทรงพี่พูดแต่เส้นใจยังไม่ใช่เลย พากางทรงเลยพากางทรงเลยจะยัดอยู่มาลิงกางมาบ่เวคลีมุยามไม่สุรเลยขมยาเชื่อชามาบ่เลยเก็บไปเลยจะน้องยงไม่สุ่ยเลยชัวมาไม่เนี่ยนำมึงเงี้ยเอาคลีปีพี่จะน้องนำไม่แข็งบีบามไม่เปียใส่อีตาท้าวรอกูไปเองตาเนี่ยเป็นมินิโกชัวกูข้อเกศสุบารอบยาตัวเองกูรอขี้ตัวเสียชีเลยสุบิรอยากให้ยาละปอถ้าเกิดเราดีลุยงมาเจ้าจะน้องมาลุยบัวว่ากันเอง อูบอกว่ากูหันสาวนี่แกยาราบอบยาพี่อะไรกว่ากามาลีกาเลยไม่อยากจะชิมันที่ยันเนี่ยที่ลูกจีอุลเล็กแกยาเรลูจะน้องพี่แกบีบีเสียใจมวยงวยบอกอูเจ้าเซงอะไรงวยลูเลเต้ไม่ใช่เท่าเป็นเลยพี่อันยันเนี่ยลูเรปูเซียรากูเจ้าเดียพี่พิวบีรออาจูเดียพี่มวยเนี่ยลูมวยเนี่ยกูเจ้าเดียเล็กแกจาราบอบยาที่ลูกเนี่ยเป็นมินเนี่ยอูเจ้าเซงเย่ก็เป็นพี่ลากันยาราบอกก็เป็นสุราบาลเลย ไปเลยเราไม่ตีบ่าวปะได้ตีบ่มีอาสุยอะไรลุ่มยิ้มมาขอจาระไปทุกคนเองบอกมามันจะอุ้มมาเอาการล้างก่อนไปกันเลยแต่ที่ตีอาลาบีมิ่งหัวลากให้บ่าวเนี่ยฉันนั่นไปกันเลยเองบอกตะเคจ่าไปกันเลยยังไม่น่ากัดต้องมองแค่ท่านี่เลยไปกันซาเลยอุจจาวสิไทยมาอังกว่าเชลีเซียนยาลงอาลงตีบีบ่าวไปมิ่งหัวยันจีสุดจะมาเลยกว่าปีกันเลยเอ็ปกาไปเสียงจันทาร์เลยงามิ่งมาอเมริกามาส่งตัวชาวี พวกอาตุอเมริกาจะจูไล่ใจเลยอากูรอเชลีเนงาจามาพิจารณาสุรามิชิโรเลยปัตมารอมินเชลีอุจวาโคตัววิสุราติลายารอาอาเตอร์ริจวีบิโรมิงอุเชมุไลลาระอากูรอปีเลตัววิปอกว่าอาเชลีโกตะคันตนาเนลัทธิจูมาบากว่าเฮ้ไม่มีเนงาอยู่ตบหัวจูไลปีละเชลีโกมันมีเนเชลีเอเจเนกางาโกบวาลิชินีบิเลตะเกิดรอเชลีเนงาบัวหาหนัลลัวปองมาตะเยพิยาเรเซโรชาลีปะว่าบากว่า Chile chile ne, atama amana na jamin kapa. Minin sopya bibi bono.
มินิงาไปคลีมยันนาโกปัจจีบ่าวกางูทาบีมาตัวนี้ตัวอัตเนกันซีมันยาอัตยังบอกกูไปเอ้กูไปเจสุกูจะแต่ลงตรียานีมาวะโอ้เฉลี่ยเจสุจะเนสุเรสก้าฮะอาชีพมันยาอัพเมียมันนี่บ่าวอ้าวไปมิงานี่ไรเก๋ฮอดเดมันนี่จ่ายารูไปไหมที่ก้ามันนี่จ่ามามาโกมันนี่จ่ายารูกันนี่เพียวเพียวไรไหมงั้นไม่มาเมาเจ้าพามูลูกันจ่ายาระอากูไม่มาส่งตัวไปสุรอที่ก้ามันรู้รับบุ เขาเดี๋ยวเขาเดี๋ยวกูไปมิวไล่เขามาเนาะฉันเอาตัวไปจีไปคลีกากางกูลีด้วยสาขาใหญ่เลยตู้บงกามาเรื่องปีหลังตู้โลนั่นเองโมเป็นเลยตู้ยังเนี่ยมาเป็นลูกค้าใหญ่มาเลยกูจะเอาตัวสามีเลยฉันเอามาไล่ตัวบ่าวชวนมาเป็นนี่กี่รอบไหมโอ้ที่เรามาเล่าป่านนี่เลยเจ้าเจสุสตาร์บ้ามังไปเองเขาไปกูไปยังไล่เขามาเนาะไปคลีกากางตัดเรื่องเรื่องใหญ่เนี่ยเองโมมาเส้นตัวเลยเก๋ๆมิวเปียไม่สวยกูเปียมาเปียไหมโมรู้เลยแต่ละในวิ มวยอย่างนั้นหรือการก้ามังลูมก้ามูเฮ้ยล่ะถ้าส่วนยิ่งพี่มูรู้จักสุดเฉลยแต่จีบ้าสิอุสังกัตโรเลยเองบอกมาเส้นตัวจ่าเลยฉันนั่นเนี่ยมาตีมีเลยไล่แรงผู้สาวเลยก้าสิกูมาตัวเก่งมีนิงกาตั้งดองจีจันนี่เลยไปคลีสิวตัวก้าไปเสียดูโต้ไทยงากระโดดชาเลยจะมาอภิเษกคนละปากกูไปเองรู้มีมาแข่งวันเนี่ยมีอยู่จ้ามาลาเซียนไปคลีกามีตังกูปกับปกับพิวยันเลยแต่ตอนหลังคนเราเนี่ยมาบ้าบ้ากูไปตามมีนี่มีนุ่งทรงสวยจูเลยบ้า และสามเปลี่ยนและแคมปีบ้านเนาะเนาะจะนอนสิตนาเรโกชุดเส้นช่างเนโกมีอภิเษกอะไรจ้าล่ะมีเนี่ยโอ้อะไรลุ่มเข้าปากกูไปเย่โอ้ฮุลีอันไม่ได้ยาวกูไปเย่จะนอนอันไม่ยาวสิเนี่ยหรอมีเนี่ยอาลุงก็มีเปลี่ยนไปอาลุงหาปีเย่บ้าไปกูไปเย่เฮ้ยเดชเลยอาลุงปีเย่ไปอันไม่ยาวมันเนี่ยหรอละกาไปเก๋มีเนี่ยสวยจูมีอยู่เจงอ่ะสิกาอยู่ชอบมือเดาจีสุสตาบ้ากว่าเข้าไปละเก๋มีเนี่ย สวยจูมาอยู่เจงอ่ะสิกาอยู่ชอบมือเดาจีสุสตาบ้ากว่าเข้าไปละเก๋มีเนี่ยสวยจูมาอยู่เจงอ่ะสิกาอยู่ชอบมือเดาจีสุสตาบ้ากว่าเข้าไปละตัดทีเจ้ากูงูเนี่ยมาส่งกับบ้านเนี่ยพี่เกิดตัดทีรูปยันจ้าเราไม่รู้เรื่องตัวหนูเนี่ยวิอาลงกากาบอกได้จ้าเลยมีเนี่ยก็จะนั่งเนี่ยมาตีมีงูเล็บยันนั่งเสียชาเลยตัวเราช่างมาลีเอ้มีเนี่ยลีเอ้ทุ่งสิหัวตาหัวตากากูแลนตาแต่เนี่ยดูรู้อุดมมาพี่ทว่าลาตัวกาลูกพี่จีส
ye. Tetapi mereka ubat dia pagi leh yau terdang sejauh laut sura. Tapi mereka aku main maya ro. Emak dan cawe mending ujar ekamnya. Erat jenar tenen. Tetapi mereka biasa kangkang siya melu. Ah, duka bawa. Erat jenar utan ada pih. Eri sili masa kebab kamnya. Oh, jauh sana biasa lah. Yame yame. Jauh sana tarik biasa kita tawe pih. Keh, alang tawe pih. Tu sana biasa kita tawe le. Lupa jis order muka. Tetapi lupa dore. Lanyunnya lama ko wajib yang ada berpani barulah. Biasa ke dah? Tengok ni biasa mana? Cici dah cinta maroh pamasu, mungkin bau dorabo. Lurai nolai melayan yang bobya. Sama kainnya lurai, tungjin pungjinnya lurai bersama bo. Hoba hoba. Kagliga wuyu wuyu tua cebi. Baikliga tu tu jijan ni se. Oh, awe tu juga memang tungjin ni tole. Tua bago mami hamet tu bo, jahamet tu babo. Bagai cawsiyo, muru ka, nyuya ma me la bi me ya ma mang la ka, uza cugu de piao piao, tuan cha za piu ne bi, shuadam ya ka baikli gu tena ke yuna tete, lang piang lu de jimya pi chi ka. Bian cha che bi, me ne bo taare tu ye jima piu se ne, mi da, shen bu me jat khan za ni ya sha re, si ta na ru gu jano na li sa khan za mi re. Tepe ji, muru de la bi ene uin cha yao le, ฉันต้องแต่งจากไปคลีมาตรีวันละตลอดเพื่อตัวบีฉันก็มองใจไรเดมูเน่ดูตุ้มยาวมาเลยมีเอ็มมูมีอาการเต็มเมื่อสายจวนในเจวีจะสะดวกทั้งเพื่อจีไม่งูงูนี่เลยไปคลีกาฉันเอาเชิงเวนเทโกเข้าตัวเวงกาคลีเงี้ยเดียวประมาณจู่ๆปางงูไรเดโอ้โหเดี๋ยวเสียตัวเย่ฉันเอางูนี่เลยฉันเอามีนิ่งอุตติชเดลีสะดวกตีว่าอะไรกว่าแต่เป็นเมื่อตีชเกย์ยาอยู่ไปสายมุตตะแต่มาหูยาวเบาเบียเสียตัวเยอะมาฉันเอาโดนตาบ้า สาวเพื่อบีเลยมาเปลี่ยนจับเอาเช็ดเดย์สุดเลยสกัดเธอปูบีจะมูท่าเสียปูบีมีมีเด็กสกัดลงสาทุบูชาบีสมาเสียตัวเองจันโอจันโอทวีจีเอไปกันเลยอ่ะแตงก้าสูนิตเต็งวันตัวเกจีบีแต่เตยเตยจะใช้ใช่เนี่ยงูจุ้ยนี่ใช่ไปกันเลยอู้จันโอมันน่าเลยแค่สามีสาวเพื่อช่วยปูอีท่ายเองเช่นเอ็มมาเชยอยู่ไล่มีรักกันรอปูหลังนี่ใช่ทวีจีเอเช่นเอ็มเช่นมีตัวเอาเตยเตยเมเมตา
shua chabi ba mo min ji ye sia to ye praitam mya shin naw yet de ma le jmaru ye channel ga ne zalan kaung mya sa ko tin set pi daw ma phit par de aku lo myo a pe na set ne twa le jaisu mya ji tam mar shin